ܫܠܡܐ. ܚܙܝܢ̈ܐ، ܚܠܩܬܢ ܐܕܝܘܡ ܝܘܡܐ ܝܠܗ ܪܒܐ ܦܪܝܫܬܐ ܘܐܢܢܩܝܬܐ ܩܐ ܢܩܒ̈ܐ ܐܘܦ ܐܘܪ̈ܙܐ، ܣܒܒ ܝܠܗ ܒܘܬ ܚܘܠܡܢܐ ܕܦܬܐ. ܩܐ ܒܘܬ ܗܕܟ ܒܬ ܥܒܕܚ ܬܦܩܬܐ ܥܡ ܒܚܝܪܬܐ ܕܚܘܠܡܢܐ ܘܫܘܦܪܐ ܕܦܬܐ، ܪܝܬܐ ܪܘܡܝܐ. ܦܘܫܘܢ ܥܡܢ. ܒܫܝܢܐ ܒܝܟܝ ܪܝܬܐ ܓܘ ܚܘܪܙܢ ܐܕܝܘܡ ܝܘܡܐ. يا أهلا وسهلا ܐܝܒܘܢ، ܒܫܝܢܐ ܓܘܟܝ. ܪܝܬܐ، ܚܙܝܢ̈ܐ ܒܥܝ ܝܕܥܝ ܡܢܝ ܝܠܗ ܪܝܬܐ ܪܘܡܝܐ. ܪܝܬܐ ܪܘܡܝܐ، ܐܢܐ ܝܘܢ خبيرة ܓܘ إزالة الشعر الدائم وتنظيف البشرة. ܒܘܬ ܡܨܝܬ ܗܩܝܬ ܠܢ ܕܐܟܝ ܥܒܪܟܝ ܓܘ ܕܐܘܐ ܓܓܠܐ ܐܘ ܓܘ ܕܐܘܐ مجال، ܝܥܢܝ ܡܘܕܝ ܝܠܗ ܗܘ ܡܢܕܝ ܕܫܒܩ ܠܟܝ ܒܥܝܬ ܠܗ ܗܘ مجال؟ بصراحة، ܐܝܬܠܝ ܚܒܪܬܝ، ܗܝ ܗܡ ܟܘܕܐ نفس ܕܡܢܕܝ، ܝܠܗ ܝܥܢܝ ܒܥܒܕܐ ܚܕ 30 سنة تقريبا. ܦܙܘܥܐ ܠܝ ܓܒܐ ܟܠ ܝܘܡ. ܟܡ ܚܒܢ ܫܓܠܐ لأنه ܗܝ ܟܒܠܐ ܬܐ ܫܓܠܐ، ܦܗܡ ܐܢܐ ܟܡ ܚܒܐ ܠܝ ܓܘܗ. So، لأن صديقتي ܝܠܗ best friend ܕܝܕܝ، ܝܥܢܝ صديقتي الحميمة، ܟܡ ܥܓܒܐ ܠܝ ܫܓܠܐ. ܝܥܢܝ ܐܢܝ ܟܡܐ ܫܢ̈ܐ ܕܝܬ ܦܠܚܐ ܓܘܗ؟ ܐܢܐ من 2014. 2014. ܗܡ ܐܝܡܢ ܐܬܝܬܐ ܠܐܡܪܝܟܐ؟ بال95. 95. ܡܢ ܒܓܕܕ ܐܬܐ ܠܟܝ ܠܐܟܐ ܝܢ؟ ܓܢܐ ܒܓܕܕ، ܐܬܐ ܠܢ ܒܓܕܕ، ܥܡܢ، ܬܐ ܐܡܪܝܟܐ. ܘܙܠ ܠܝ high school أكيد أول ما ܐܬܐ ܠܢ، لأنه ܚܘܐ ܙܥܘܪܐ. ܒܣ ܒhigh school، ܟܕ ܚܠܨ ܠܝ high school، ܙܠ ܠܝ أكاديمية طيران. ܦܦܠܚ ܠܝ ܡܢ خطوط الجوية البريطانية 4 سنين. بعدين ܓܘܪܘ ܠܝ ܘܡܬܐ ܗܘܐ ܠܝ ܥܓܝܐ. ܦܬܘ ܗܘܐ ܠܝ ܒܝܬܐ ܘܐܢ ܗܘܐ ܝܥܢܝ ܡܡܝ for a couple of years. And then ܡܢ ܥܪܦ ܗܘܐ ܠܝ ܠܐܝ ܚܒܪܬܝ، ܒܠܫ ܠܝ ܓܘ ܫܘܠܐ 2014 ܘܗܠ ܕܐܗܐ. ܨܦܝܝ ܐܬܝ ܝܥܢܝ، ܗܕܝܐ ܚܪܬܐ ܒܕܪܚ ܠܕܗܘ ܫܘܠܐ ܩܕܡܝܐ، ܚܘ ܫܪܚ ܗܕܝܐ. ܐܝܓܗ ܕܫܘܪܐ ܠܟܝ ܒܕܐܘܐ ܫܘܠܐ، ܡܘܕܝ ܗܘܐ ܣܒܒ اهتمام ܕܝܟܝ ܒܕܐܘܐ ܫܘܠܐ ܐܡܪܚ؟ ܣܒܒ ܐܬܝ ܡܚܒܬ ܗܘܐ بشرة ܕܝܟܝ ܗܘܐ ܨܦܝܝ؟ ܐܢܐ بصراحة ܐܒܕ ܠܝܬ ܗܘܐ ܠܝ ܘܗܣ ܓܘ، ܝܥܢܝ، ܠܐ مكياج ولا بشرة، ܠܐ ܟܝܕܥܢ ܗܘܐ، ܝܥܢܝ، ܠܝܬ ܗܘܐ ܠܝ مشاكل ܒشرتي، ܦܠܝܬ ܗܘܐ ܠܝ مشكلة، ܒܣ لأن ܚܒܪܬܝ ܚܙܝܢ ܗܘܐ ܐܝܬ ܗܘܐ ܓܙܝ ܠܗ teenagers، ܐܝܬ ܗܘܐ ܠܗ مشاكل، ܝܥܢܝ حب الشباب، حب الشباب، ܐܝ، scars. ܘܕܝܠܗ ܥܒܝܕܐ مثلا laser ܘܝܠܗ ܝܥܢܝ ܦܠܝܛ ܠܗ ܡܙܠܐ ܒܘܫ كبيرة than before. Electrolysis ܝܠܗ ܗܘ ܡܢܕܝ ܕوحيد ܕܩܛܠ ܠܗ جذرة ܕܝܕ ܡܙܝܬܐ. ܦܒܥܐ ܠܝ ܕܡܣܥܕܢ ܐܘܐ جيل بصراحة، ܘܐܢ ܪܒܬܐ ܒܥܡܪܐ ܗܡ ܝܢܐ ܓܙܝ ܠܗ، ܝܥܢܝ ܟܐܡܪܝ ܠܐ ܦܝܫ ܚܙܘܟ، ܠܝܬ ܠܫܐ ܕܥܒܕ ܠܢ ܦܬܢ. ܦܝܥܢܝ ܒܘܫ ܝܠܗ مساعدة ܛܠܝܗܝ بصراحة، ܘܟܡ ܒܥܝܢ ܗܝܟ ܫܘܠܐ لأنه ܟܕ ܦܨܚܝ ܐܢܝ ܟܕ ܚܙܝ، ܠܝܬܢ بعد ܡܙܐ ܒܦܠܛܐ. ܐܢܐ ܒܘܫ ܟܦܨܚܢ بصراحة. ܨܦܝܝ، ܡܘܕܝ ܝܠܗ فرق بين الليزر ܘܝܥܢܝ إزالة الشعر؟ الليزر ܒܣ ܟܡܚܦܦ ܠܗ ܬܐ ܡܙܝܬܐ، ܟܡܚܦܦ ܠܗ مجرد تخفيف. ܒܣ electrolysis ܩܛܠ ܠܗ من جذر. ܝܥܢܝ ܡܙܝܬܐ ܩܕ من خلص، ܝܥܢܝ ܠܐ ܦܝܫ ܦܠܛܐ نهائيا. بينما الليزر لا، ܟܪܓܥ مثلا ܚܕܐ ܓܘܪܐ، ܚܒܠܐ، هرمونات، ܝܪܓܥ. Electrolysis خلص. ܝܥܢܝ، ܐܝ. طيب، ܝܡܪܝ الليزر إنه ܒܣ ܝܦܠܚ ܠܡܣܬܬܐ ܟܘܡܐ ܘܟܠ ܡܢܕܝ ܗܘ ܐܢܫܐ ܝܕܥ ܠܗ، ܝܥܢܝ. ܡܘܕܝ ܝܢܐ side effects ܕ electrolysis، ܗܢܐ، ܝܥܢܝ إزالة الشعر بالكهرباء وبالليزر؟ الليزر ܟܦܪܩ عن electrolysis، لأنه الليزر ܠܐ ܝܦܠܚ مثلا ܡܙܝܬܐ ܚܘܪܬܐ، ܣܡܘܩܬܐ، رصاصي، مو أي بشرة ليزر ܝܦܠܚ ܐܠܗ. Electrolysis ܝܦܠܚ كل أنواع البشرة ܘܟܠܗ ܝܡܙܐ، لأنه ܝܠܗ إبرة ܟܘܪܐ، ܠܝܬܢ، ܠܐ ܝܠܗ ܝܥܢܝ ܚܕ أشعة، ܚܕ ܡܢܕܝ، ܘܐܝ ܚܕ ܐܝ ܒܕ ܥܒܕ ܠܗ، ܒܣ ܚܕ ܠܫܐ ܠܐ ܒܕ ܥܒܕ ܠܗ electrolysis، ܗܘ ܕܝܬ battery ܒܠܒܗ. ܠܐ ܒܕ ܥܒܕ ܠܗ، لأنه ܝܠܗ كهربائية، ܦܟܡ أثر الbattery. ܒܣ ܝܥܢܝ مثلا ليزر، ܐܢܐ ܚܫܒܢ ܐܘܦ ܐܢܝ ܕܐܝܬ ܠܗܘܢ مشاكل ܓܘ ܟܟ̈ܐ ܗܡ ܝܢܐ ܒܚܫܒܢ، أبداً. ܝܢ ܐܢܝ ܠܐ، ܟܠ ܐܝ ܚܕ، الطفل عمره ولد 9 سنين، ܐܝ ܒܐܬܐ ܥܒܕܚ ܠܗ. ܝܠܗ safe from head، ܝܥܢܝ ܡܢ ܪܫܟ ܠܐܩܠܬܟ. It's absolutely safe. No side effects. ܪܒܐ ܨܦܝܝ. ܨܦܝܝ، ܐܘܐ license ܕܝ ܫܩܠܝܬܘܢ ܓܘ ܕܐܘܐ ܫܘܠܐ، ܪܝܬܐ، ܟܡܐ ܝܥܢܝ ܫܩܠ ܥܕܢܐ، ܩܪܝܬܐ، ܝܥܢܝ ܐܢܝ ܡܢܕܝܢ̈ܐ؟ ܐܢܐ ܙܠ ܠܝ ܠمدرسة ܝܠܗ ܓܘ لوس أنجلوس، بعد ساعتين ܡܢ ܕܐܟܐ. ܝܠܗ ܦܝܫ ܠܗ ܐܬܝ ܫܛܪܬܟ. ܐܝ ܟܒܥܝ ܡܢܟ ساعات، ܝܥܢܝ ܒوقتها كان ܗܘܐ 600 ساعة. ܦܟܠܐ ܠܗ ܐܠܟ ܐܬܝ ܫܛܪܬܟ. ܒܚܠܨܬ ܒ4 أشهر، ܐܢܐ ܚܠܨ ܠܝ ܒ4 أشهر. ܚܠܨ ܠܟ ܒ6 أشهر، ܚܠܨ ܠܟ ܒ3 ܫܢ̈ܐ، ܐܬܝ ܫܛܪܬܟ. ܝܥܢܝ ܓܘ ܝܘܡܐ ܟܡܐ ساعات ܐܡܪܚ، ܟܡܐ محاضرات ܫܩܠܬ ܗܘܐ ܝܥܢܝ؟ ܐܢܐ بالنسبة ܛܠܝ بصراحة ܙܘܠܝ المدرسة من ساعة 9 الصبح ل9:30 بليل، ف12 ساعة، لأن لازم ܚܠܨܢ ܗܘܐ ܛܠܒ ܕܝܠܝ ܗܘܝ ܙܥܘܪ̈ܐ بعد. ܘܐܟܐ ܓܘ سان Diego، ܐܢܐ ܝܘܢ ܒLos Angeles. فلازم ܚܠܨܢ ܗܘܐ ܙܠܝ وقت الصيف حتى ܕܪܓܥܢ ܛܠܒ ܕܥܓܝܐ. بعدين ܚܠܨ ܠܝ theory، you know، امتحانات ܘܗܝ، ܒܫܘܐ عملي، ܙܘܕ ܠܝ 3 ساعات، sorry، 3 أيام بالأسبوع حتى أخلصها. خلصتها ب4 أشهر. طيب، ܐܝܬ ܪܒܐ، ܝܥܢܝ، ܫܟܐ إنه ܐܢܐ ܡܣܬܬ̈ܐ ܝܗܘܐ ܦܠܛܐ ܬܪܝ ܡܣܬܬ̈ܐ ܐܡܪܝ ܠܗܘܢ twin ܓܘ ܚܕ ܕܘܟܬܐ، ܐܘ ܗܘܝ ܠܗܘܢ ܐܢܐ أكياس دهنية ܓܘ ܦܬܐ بسبب ܕܐܢܐ ܡܣܬܬ̈ܐ. فهل إنه ܐܘ ܡܢܕܝ عالج؟ أكيد، لأن ܐܢܬ ܟܘܕ ܝܘܚ ܐܚܢܝ ܒܟܘܝܐ ܡܙܝܬܐ، ܡܙܝܬܐ ܐܝܒܗ كيس دهني، فܟܘܕ ܟܘܝܬܐ ܠܐ ܦܝܫ كيس دهني ܗܡ ܟܡܝܐ. فܠܐ ܦܝܫ دهون ܡܢ ܡܙܝܬܐ، فحتى ܦܬܐ ܟܐ ܨܦܝܐ. فكبيرة ܟܐ مساعد. ܘܐܕ ܡܢܕܝ ܗܡܝܢܐ ܐܝܒܗ، ܐܝܬܢ ܡܢܕܝܢ̈ܐ ܐܝܒܗ ܚܘܕܬ ܠܗ، مثلا ܕܬܚ، ܡܐ ܩܪܝ ܠܗ، ܐܝ skin tag، ܫܚܡܝܐ، ܡܐ ܩܪܝ ܠܗ. ܐܢ ܕܘܝ ܙܪܬܐ ܗܡ ܐܝܒܗ ܡܪܡܬܐ، ܟܘܝܬܐ ܘܡܪܡܬܐ. فܐܝܒܗ كبيرة فوائد بصراحة. ܘܐܢ ܫܡܥܬܐ، ܥܒܕܬ شقيقة، ܗܡܝܢܐ ܟܐ مساعد، كبيرة ܕܟܐ مخفف شقيقة. على حسب الزباين ܝܥܢܝ، ܡܬܡܪܝ. ܝܥܢܝ أثر ܐܘ ܡܢܕܝ ܐܝܢܐ مو ثبت إنه علميا ܐܕܟܐ ܝܠܗ ܠܐ ܕܐܟܝ؟ ما أعتقد ܝܠܗ ثبيتة علميا، ܒܣ ܐܚܢܝ ܝܥܢܝ ܡܢ كبيرة زباين ܟܐ ܫܡܥܚ، ܟܐ ܐܡܪܝ ܪܫܢ ܡܪܐ ܗܘܐ كبيرة، شقيقة ܐܝܬ ܗܘܐ ܠܢ، ܒܣ ܟܘܕ ܡܫܪܐ ܠܢ ܒܥܒܕܐ electrolysis مخفف ܠܗ. ܘܐܢܐ ܝܥܢܝ ܟܐ ܐܡܪܢ ܩܝܠܐ إنه ܓܘ جسمܢ ܐܝܬܢ موجات سالب وموجب، صح؟ وكهرباء ܝܠܗ سالب وموجب. فܐܢܐ ܡܢ ܕܐܬܝܢ ܟܘܝܢ، ܝܥܢܝ ܒܘܠܚ موجات كهربائية، صح؟ فبالجسم ܡܢ ܕܐܝܬܢ ܝܥܢܝ ܡܪܐ ܓܒܪܐ ܡܢ موجات سالب، صح؟ فܡܢ ܕܘܠܢܚ سالب ܟܐ جاذب ܠܗ positive ܘܟܐ ܦܝܫܝ pair. فܟܐ ܚܝܠܐ ܐܝ مشكلة. فܚܫܒܢ ܝܥܢܝ ܐܝܐ ܝܠܗ السبب، ܝܥܢܝ. ܨܦܝܝ، ܪܝܬܐ، ܟܡܐ جلسات ܣܢܝܩܐ ܝܠܗ مثلا إنه ܐܢ ܕܐܬܝ ܥܒܕܝ معالجة ܡܣܬܘܝ؟ طبعا ܟܐ معتمدة ܐܠ ܕعمر، ܟܐ معتمدة ܐܠ ܕهرمونات، ܟܐ معتمدة مثلا ܐܝܬܢ ܚܕܟܡܐ ܕܐܝܬ مشاكل PCOS ܩܪܝ ܠܗ، أكياس بالرحم أو بويضاتها، فتعتمد. ܒܣ مثلا ܫܕ ܐܡܪܚ 6 إلى 8 جلسات ܒܚܙܝܬ فرق، أكيد. ܡܙܝܬܐ ܟܐ مخفة، ܠܐ ܟܐ ܦܠܛܐ مثلا ܒܐܡܪܐ ܠܝ كل أسبوع ܐܢܐ ܟܐ ܢܟܠܢ ܡܙܝܬܐ كل أسبوع، ܠܐ ܝܒܝ، ܠܐ ܝܒܝ. ܒܣ ܐܚܢܝ ܟܘܕ ܟܘܚ ܠܗ، ܟܐ ܡܫܐ ܠܗ تقريبا 3 إلى 4 أسابيع ܗܠ ܦܠܛܐ من جدة وجديد، نفسه ܐܝ ܕܟܘܐ ܠܢ. فܟܐ ܒܬܚ كل ܡܙܝܬܐ تقريبا ست جلسات، ܝܥܢܝ، ف12، ܝܥܢܝ، على حسب طبعا الهرمونات، على حسب ܐܬܝ ܕܐܟܝ ܒܥܝܬ مستمر الجلسات ܕܝܗ ܘܒܚܠܨܬ. بالنسبة ܠܕܐܢܝ ܕܝܢܐ مثلا فوق ال30 ܐܡܪܚ عمر ܕܝܗ، ܝܥܢܝ ܒܘܫ ܣܢܝܩܐ ܝܢܐ جلسات، ܝܥܢܝ ܗܡ أقل؟ حسب، حسب. ܝܥܢܝ ܟܠ ܚܕ ܐܢܫܐ مختلف. ܐܝܬ ܚܕܟܡܐ مثلا ܒܐܪܒܥ جلسات ܟܐ ܐܡܪܝ ܠܝ ܪܝܬܐ ܠܝܬ ܠܝ ܡܙܕ ܚܠܨ ܠܝ. تعتمد، ܟܠ ܚܕ هرمونات ܡܙܕ ܕܝܗ، it's different. ܘܐܬܝ ܪܝܬܐ ܠܐ ܒܣ ܗܕܟܐ ܥܒܕܬ، ܝܥܢܝ ܐܢܐ ܚܫܒܢ ܐܘܦ ܗܢܐ crystal peeling ܗܕܟܐ ܡܢܕܝ. ܐܝ ܐܚܪܬܐ license، ܐܢܐ ܐܝܬ ܠܝ ܬܪܝ license. License ܕܝ تنظيف بشرة، aesthetics، ܘlicense ܕܝ إزالة الشعر، ܝܥܢܝ مختلفين. فܕܝ تنظيف بشرة، ܐܝܒܚ ܕܘܕܐ ܕܟܘܐ waxing، ܐܝܒܚ تنظيف بشرة، ܐܝܒܚ peels، tanning، رموش، ܐܝܒܚ كبيرة ܡܢܕܝܢ̈ܐ ܥܒܕܬ. ܫܩܠܚ ܚܕ ܒܚܕ، ܝܥܢܝ، ܚܕ ܡܢܕܝ ܝܠܗ ܩܨܬܗ. ܐܝ ܒܣ peeling ܗܡܙܡܢ، ܝܥܢܝ ܕܐܟܝ ܐܘܐ جهاز ܦܠܚ ܕܐܘܐ ܡܢܕܝ، ܝܥܢܝ ܐܝܬܢ ܡܢܕܝ، ܐܡܪܚ مادة ܕܪܝܐ ܓܘܗ ܐܘ بخار ܕܝܗ ܕܝ ܗܘܐ ܠܦܬܐ، ܐܝܬܢ ܡܢܕܝ ܓܘܗ يفيد البشرة؟ هي ܝܠܗ، طبعا ܝܠܗ ܝܥܢܝ steps ܟܘܕܚ ܠܗ. ܐܢܐ كبيرة ܠܐ ܟܘܕ، ܝܥܢܝ license ܕܝ aesthetics ܝܘܢ كبيرة مشهور ܓܘ تنظيف البشرة، ܘespecially ܓܘ microdermabrasion، التقشير الكريستالي الألماسي. ܝܥܢܝ، ܐܝ وبالأخص ܬܐ عرايس، لأنه ܟܕ كثير ܕܪܝܬ مكياج ܟܕ ܦܬܐ ܕܘܝܐ ܨܦܝܬܐ. ܦܟܘܕܚ ܠܗ تقشير ܐܘܠ ܡܢܕܝ طبعا. ܝܥܢܝ ܐܝܬ ܠܢ عرايس ܡܘ ܠܐ ܐܬܝ ܥܒܕܝ ܡܘܕܝ ܝܠܗ ܩܨܬ؟ لا، طبعا، كل واحد، أكيد. ܦܟܐܬܐ ܟܡ ܚܠܠܢ أكيد بخار حتى نفتح، ܦܬܚܚ ܠܗ مسامات، ܟܡܢܛܦܚ مسامات، بعدين ܣܝܕܚ ܠܗ مسامات، بعدين ܒܪܝܢ تقشير ܐܘܠ ܡܢܕܝ ألماسي، ܘܡܟܝܢܬܝ ܐܝܒܗ كريستال وألماس. فورا التقشير هو كريستال يكون، ܝܥܢܝ ܐܢܐ ܘܚܘܬܐ ܫܕ ܐܡܪܚ ܕܝܩܐ ܚܡܠܚܐ، ܗܕܟܐ sand. ܟܡܨܦܐ ܠܗ ܬܐ بشرة، ܣܝܕ ܠܗ مسامات، ܘܐܢ ܕܝܬܢ خطوط خفيف مثلا، ܟܠܗ، ܝܥܢܝ تشد. ܩܝܠܐ إنه ܐܢܐ ترهلات، يعني تجاعيد، ܐܢܐ fine lines، ܐܢܐ ܕܦܝܬ ܩܐ مثلا ܓܠܕܢ ܕܗܘܐ ܗܕܟܐ ܡܝܬܐ، ܐܝܐ رأسا ܟܐ ܥܒܕ ܠܗ سحب، لأنه collagen ܦܠܚ ܠܗ ܚܪܬܐ ܓܗܐ، elasticity ܫܕ ܠܗ، فرأسا ܚܙܝܬ ܦܬܚ ܒܗܝܪܐ، نضارة رأسا. فأكيد ماسكات وسيرمات ܘܗܕܟܐ، يعني مرات ܐܢܐ ܟܐ ܥܒܕܢ ܬܐ زبون ܫܕ ܐܡܪܚ، ܟܐ ܥܒܕܢ ܦܠܓܐ ܕܦܬܐ ܘܒܘܠܢ ܡܪܝܐ، ܒܐܡܪܢ ܚܙܝ، ܚܙܝ ܨܠܡܚ، يعني ܚܙܝ فرق. فرأسا إنه wow، ܐܝܐ صفحة ܝܠܗ ܫܕܬܐ ومسامات ܙܥܘܪ̈ܐ، حتى يعني اللون، لون البشرة، ال texture، رأسا لأنه ܩܠܒ ܠܢ ܐܝ خلايا ميتة ܝܥܢܝ ܘܐܬܘܝ البشرة. فإنه wow، فܟܐ ܐܡܪܢ ܩܘܚ ܦܬܚ، ܚܙܝ فرق ܐܟܐ، ܚܙܝ ܐܟܐ. هاي شنو يعني؟ Wow، ܥܒܠܟ ܓܠܕܐ ܕbaby، you know؟ لأنه طبقة جديدة نظيفة. فهذا ܐܢܝ ܟܠܫ ܠܐ مشهورة ܡܢ ܟܡܐ ܫܢ̈ܐ ܡܨܝܐ، ܐܝܢ طبعا ܐܘܪܙܐ ܘܢܩܒܐ، ܐܚܢܢ ܐܡܝܪܢ ܒܫܘܪܝܐ ܕܚܠܩܬܐ، ܐܘܪܙܐ ܘܢܩܒܐ ܥܒܕܝ ܦܝܕܐ ܘܕܘ. ܨܦܝܝ، ܡܢ ܟܡܐ ܫܢ̈ܐ ܐܢܫܐ ܡܨܐ ܫܪܐ يعني ܕܘ ܫܢ̈ܐ؟ مثلا يعني شباب ܐܟܐ أكثر ܡܢܕܝ ܚܒܝ شباب ܚܛܝܐ acne، فأكثر ܡܢܕܝ ܐܢܐ acne ܫܕ ܐܡܪܚ بالعشرينات ܡܫܪܐ. ܣܢܝܩܬܐ ܝܠܗ ܦܬܐ ܠܕܐܢܝ ܡܢܕܝܢ̈ܐ. ܐܝ، لأنه 25 ܘلازم ܒܕܝܬ، ܐܬܝ ܡܢ ܐܬܝ يعني ܙܥܪܬܐ لازم ܒܕܝܬ مثلا تنظيف بشرة، ܚܠܬܐ ܦܬܚ ܟܠ ܝܘܡ. ثقافة عناية بالبشرة يعني. عناية ضروري. ܐܢܝ يعني ܟܐ ܐܡܪܢ ܬܐ زباين ܕܝܕܝ ܐܢܐ ܠܝܬ ܠܝ عصا سحرية، ܕܘܕܢ ܒܚܕ دقيقة ܥܒܕܬ ܠܗ ܫܘ. ܐܝ، ܐܬܝ ܗܡ ܒܝܬܐ لازم ܥܝܢܬ يعني ܗܡ ܐܬ لازم يومية تنظيف، يومية مرطب، واقي شمس ضروري من الشمس هنا، حتى بالشتاء. كريمات ܚܪܬܐ ܐܝܬ ܠܝ ܪܒܐ ܒܘܩܪܐ ܒܣ كريمات. ܟܡܐ جلسات ܝܠܗ ܐܢܫܐ ܣܢܝܩܐ، مثلا ܓܘ ܝܪܚܐ ܚܕ ܓܗܐ، ܬܪܝ ܓܗ̈ܐ، ܬܠܬ ܓܗ̈ܐ، ܟܡܐ؟ ܐܝܒܚ ܟܠ، يعني كل شهر مرة. ܐܝܒܚ ܐܘܐ تقشير ܕܡܒܩܪܚ ܐܚܢܢ كريستالي ألماسي، ܟܠ ܫܕ ܐܡܪܚ ܟܠ 8 أسابيع، 10 أسابيع مرة. ܐܝܒܚ ܟܠ 3 أشهر مرة. ܐܝܬܢ chemical peel مثلا ܬܪܬܝ ܓܗ̈ܐ ܒܫܢܬܐ. ܐܝܬܢ needling ܐܪܒܥ ܓܗ̈ܐ ܒܫܢܬܐ. على حسب البشرة، ܡܐ ܟܥܝܙܐ، ܡܐ ܩܝܠܐ ܬܠܝܦܬܐ. Needling ܡܘܕܝ ܝܠܗ؟ ܗܡܙܡ ܒܣ. Needling ܝܠܗ يعني قلم ܝܠܗ ܚܘܬ ܡܚܛܐ ܝܠܗ تقريبا 9 إلى 12 إبرة. ܟܘܪܐ ܓܘ بشرة. يعني ܚܘܬ ܫܕ ܐܡܪܚ مثلا ܡܢ جرحة ܕܐܬܝ بشرة، جلد، ܙܝܬܐ ܚܪܕ ܚܘܝܘܐ بالبداية ܟܘܕ ܡܟܘܢ ܠܗ. فما ܟܡܓܕܕ ܓܢܗ. فإذا ܚܕܟܡܐ ܟܡܩܠܦܝ، بعدين ܟܠܗ جدار ܕبشرة ܟܒܕܐ ܒܒܢܝܐ من جد وجديد. فܟܡساعد كبيرة needling ܬܐ scarring، ܬܐ acne، deep fine lines and wrinkles، pigmentation. ܐܝܬܢ ܚܛܝܐ، يعني ܐܘܐ غلط ܝܠܗ ܕܥܒܕܬ كل شهر مرة ܠܓܒܪܐ. لأنه بشرة ܟܒܥܐ ܠܗ تقريبا 4 إلى 6 أسابيع ܬܕܒܣܡܐ ܘܕܪܓܥܐ. ܘܐܚܢܢ يعني تقريبا 4 إلى 6 أسابيع ܐܚܢܢ ܬܕܡܝܬܝ ܐܢܐ خلايا. فܐܝܬܢ يعني زين، ܐܘܐ chemical peeling ܝܠܗ ܒܘܫ ܚܝܠܢܐ؟ يعني ܒܘܫ أعمق الطبقات ܕܓܠܕܐ ܦܠܚ؟ نعم، نعم، نعم. وchemical peel كبيرة ܟܡساعد ܬܥܒܕܬ تصبغات ܘܬܥܒܕܬ ܗܡ scarring، لأنه ܟܡܩܫܪ طبقة ثخينة من بشرة، جلد ميت. بس خاصة ܟܡܐ ܫܠ ܘܟܡܐ ܥܩ، لأنه بشرة ܕܐܟܝ ܟܡܩܠܦܐ، يعني ܠܐ ܟܘܝܐ ܫܟܠܢܬܐ، فܚܕܟܡܐ ܐܢܫ̈ܐ ܟܥܝܩܝ ܘܚܕܟܡܐ ܟܙܕܝ. ܐܢܐ ܟܡفضلܢ ܕܥܒܕܬ ܓܘ ܣܬܘܐ، ܠܐ ܥܒܕܬ ܒܩܝܛܐ، لأن ܚܡܐ ܘܫܡܫܐ. فܒܣܬܘܐ أكثر ܡܢܕܝ ܟܡفضلܢ. ܘܗܠ ܕܒܣܡ ܒܠܟܐ ܗܡ ܫܩܠܐ ܠܗ ܥܕܢܐ، يعني ܚܫܒܬܐ ܒܠܟܐ؟ ܐܝ، ܚܫܒܬܐ ܥܦܝܐ، لأنه مثلا ܟمعتمد يعني شكل، نوع ܕchemical peel ܕܥܒܕܬ ܠܗ. مثلا ܬܠܬܐ ܝܘܡܬ̈ܐ ܠܐ ܡܚܠܬܐ ܦܬܚ، لثالث يوم وبعدين ܒܕܝܐ ܡܓܫܪܐ. ܐܢܐ ܠܐ مشكلة، ܠܐ ܡܨܐ ܚܠܠܐ ܦܬܐ، ܠܐ ܛܡܪܐ، ܠܐ ܦܠܛܐ، ܕܐܟܝ يعني. ܐܝ، خاصة يعني أسبوع زمان. ܨܦܝܝ، ܐܢܐ جلسات ܟܡܐ ܡܪܝ ܚܕ ܥܕܢܐ ܘܒܠܟܐ ܚܕ ساعة ܐܡܪܚ؟ ܡܐ ܝܠܗ؟ جلسة، يعني مثلا ܐܝܓܗ ܕܐܬܝܐ ܚܕ ܥܒܕܐ chemical peeling، ܟܡܐ ܡܪܝ ܚܕ؟ يعني ساعة، ساعة. ܐܝ، ساعة. ܟܡܐ زبونات ܐܝܬܠܟܝ ܐܬܝܐ ܠܟܝ، يعني ܓܘ ܝܘܡܐ ܟܡܐ ܡܨܝܬ ܥܒܕܬ؟ بصراحة ܠܐ ܟܡܢܝܢ، بس يعني تقريبا 8، 10 على حسب يومي، مرات بس خمسة. حسب. حسب. ܐܢܝ ܙܐ ܗܡ ܬܗܘܝ ܠܗܘܢ ܥܕܢܐ. ܐܢܝ ܝܢܐ ܒܘܫ ܙܘܕܐ ܕܐܬܝ ܠܟܝ، ܢܩܒ̈ܐ ܝܢ ܐܘܪ̈ܙܐ؟ ܗܡܙܡ ܕܘܙ. ܩܕ ܚܙܚ ܐܘܪ̈ܙܐ ܒܝܕ ܓܢܗ ܘܐܚܢܢ ܫܦܝܪܚ ܒܠܕ ܐܢܝ ܡܢܕܝܢ̈ܐ. ܐܝܢܐ ܐܘܪ̈ܙܐ ܒܘܫ ܟܡܐ ܕܪܝ ܒܠܐ ܝܠܗ ܓܢܗ. ܠܝܬ تحيز، ܗܐ، ܓܘ موضوع. ܠܐ، ܐܝܬ ܐܪ̈ܙܐ ܒܘܫ ܓܕܪܝ ܒܠܐ ܝܠܗ ܓܢܝܗܝ، بصراحة، ܡܢ ܡܢܬܐ. ܟܐܡܪܝ ܟܒܘܚ. طبعاً، ܐܢܝ ܠܝܬ ܠܗܘܢ ܫܘܠܐ ܓܘ ܒܝܬܐ. ܢܩܒ̈ܐ ܓܪܐ ܘܦܠܚܐ ܘܐܝܐ ܕܘ ܡܨܐ ܐܬܐ ܠܗ ܚܕ ܓܗܐ. أكيد، ܘܠܐ ܒܟܬܐ ܒܝܬܐ ܒܦܠܚܐ ܘܗܘܝ ܠܗ ܐܟܐ ܒܕܪܝܐ ܒܠܐ ܠܓܢܗ. ܘܒܠܟܐ تقبل، ܝܥܢܝ ܐܡܪܚ skin ܕܐܘܪܙܐ ܒܘܫ ܗܘܝܐ ܒܠܟܐ ܩܐ ܕܐܘܐ ܡܢܕܝ ܡܢ ܢܩܒ̈ܐ؟ أكيد. ܘܗܐ، ܝܥܢܝ ܐܘܪܙܐ ܕܐܗܐ ܒܘܫ كبيرة ܟܥܓܒ ܠܗ electrolysis، ܩܝܠܗ إنه ܐܝܘܐ خط ܕܝܕ اللحية ܦܝܫܐ ܢܕܝܦܬܐ، ܐܝ ܦܬܐ مو كل أسبوع، ܗܘܠܝ ܙܝܠܗ ܓܘ حلاق ܚܠܝܩܐ. فيعني أكيد ܚܙܐ ܠܟܝ session ܙܝܠܗ، بس بالأخير إنه نظيفة، ܠܐ ܦܝܫ ܡܙܐ، فܟܐܡܪܝ ܟܘܚ ܒgym، ܟܐܬܐ ܐܚܪܢܐ ܐܘܪܙܐ ܐܠܢ هاي شنو؟ لحيتك حلوة، شو أنا محددة دائماً، هاي شنو؟ فܚܕ ܟܐܡܪܬܐ ܚܕ ܘܕܐܗܐ ܟܠܗ، ܝܥܢܝ ܚܙܝܬܐ ما شاء الله ܐܘܪܙܐ أكيد. صحيح، ܝܥܢܝ ܐܢܐ ܩܡܘܕܝ ܡܪܐ ܠܢ، ܝܥܢܝ ܐܡܪܚ ܕܐ أحسدهم، ܠܐ، ܠܐ، ܝܥܢܝ، ܠܐ، ܒܣ ܡܘܕܝ، ܚܫܢ collagen ܕܟܣ ܐܘܪܙܐ ܝܠܗ ܒܘܫ ܪܒܐ ܡܢ ܢܩܒ̈ܐ. واستقبال ܕܝܗ ܩܐ ܕܐܢܝ ܡܢܕܝܢ̈ܐ ܝܠܗ، ܩܐ ܗܕܟ ܗܘܝܐ ܦܬܗ ܡܒܪܘܩܐ ܒܘܫ ܡܢ ܢܩܒ̈ܐ، ܝܥܢܝ. صحيح، صحيح، صحيح. ܨܦܝܝ، ܪܝܬܐ، ܐܝܬܢ مؤتمرات حضرت ܠܗܘܢ بين فترة وفترة، ܐܡܪܚ جددت license ܕܝܟܝ ܓܘ ܕܐܢܝ ܡܢܕܝܢ̈ܐ؟ License، ܠܐ، ܝܥܢܝ ܟܠ ܬܪܝ ܫܢ̈ܐ ܟܡ جددت، ܘܐܝܬܢ أكيد مؤتمرات ܐܝܓܗ جددت ܠܗ ܗܡܙܘܡܐ ܗܡܢܐ ܝܥܒܕܝ اختبار ܘܡܢܕܝ؟ ܠܐ، ܠܐ، ܠܝܬܢ، ܒܣ تجديد، ܝܥܢܝ ܒܣ بعد ܫܩܠܬ. خلص، ܫܩܠ ܠܟܝ، ܒܣ ܐܝܢܐ مؤتمرات ܓܙܠܢ ܐܝܬܢ ܬܪܝ ܒܫܬܐ ܐܟܐ ܓܘ لوس أنجلوس، ܘܐܝܬܢ ܚܕ ܝܠܗ international ܓܘ لاس فيغاس ܓܙܠܢ. تجديد مثلاً، ܟܫܩܠܚ، ܟܕܪܣܚ سيمينارات، ܫܩܠܚ شهادات، certificate، ܝܥܢܝ، ܡܐ ܐܝܬܢ ܚܕܬܐ ܦܠܝܛܐ، ܡܐ ܐܝܬܢ مثلاً منتجات ܚܕܬܐ ܦܠܝܛܐ، مكاين ܡܐ ܐܝܬܢ ܚܕܬܐ ܦܠܝܛܐ. دائماً لازم ܕܗܘܝܬ updated، ܝܥܢܝ ܒܝܕ career، حتى ܕܗܘܝܬ ܝܥܢܝ up to date. ܗܠ ܗܕܝܐ ܡܘ ܚܙܐ ܠܟܝ ܫܘܚܠܦܐ ܡܢ ܕܗܝ ܓܕ ܫܘܪܝܬܐ ܗܠ ܗܕܝܐ، ܝܥܢܝ ܡܘܕܝ ܝܠܗ ܐܬܝܐ تحديثات، ܐܝܬ ܡܢܕܝܢ̈ܐ ܚܕܬܐ ܒܕܗܘ ܡܢܕܝ؟ ܠܘ ܒܣ مجال كريمات ܝܢܐ ܗܘܝܐ تحديثات؟ ܗܘ أكثر ܡܢܕܝ، منتجات دائماً ܟܦܠܛܝ ܡܢܕܝܢ̈ܐ ܚܕܬܐ. مثلاً ܐܚܢܝ ܟܘܕ ܒܕܐ ܗܘܐ ܠܢ ܠܝܬ ܗܘܐ خيوط ذهبية وخيوط ذهبية ܘneedling، لأن ܗܡ ܐܟܐ ܓܘ كاليفورنيا ܝܠܗ ܝܥܢܝ كبيرة strict. فܐܝܬܢ ܡܢܕܝܢ̈ܐ esthetician ܠܐ ܒܥܝ ܕܥܒܕܝ ܠܗ، ممنوع ܝܠܗ. ܚܕ بوتوكس ܘfillers، ܐܚܢܝ ممنوع ܕܥܒܕܚ ܠܗ. ܩܡܘ؟ لازم ܕܗܘܝܬ nurse، لازم ܕܗܘܝܬ ممرضة ܘܦܠܚܬ ܡܢ الدكتور. كاليفورنيا ܝܠܗ كبيرة strict ܬܐ ܐܝܢ ܡܢܕܝܢ̈ܐ. قوانين كاليفورنيا صارمة ܝܢܐ ܒܟܠ ܡܢܕܝ. صحيح، صحيح. ܕܐܗܐ ܚܘܬܐ ܕܝܬܢ ܡܢܕܝ ܚܕܬܐ ܗܡ ܝܠܗ ܦܠܝܛܐ ܝܠܗ، ܝܥܢܝ هو مثل المايكرو-needling، ܒܣ ܗܘ ܝܠܗ ܦܠܝܛܐ من زمان، ܐܚܢܝ ܚܙܐ ܠܝ ܓܘ ܐܢܐ مؤتمرات. ܒܣ ܕܐܗܐ مثلاً ܦܠܛܐ ܚܕܐ blogger مشهورة ܥܒܕ ܠܗ، ܛܫ. ܒܣ ܝܠܗ ܦܠܝܛܐ من زمان، ܒܣ ܝܥܢܝ ܠܝܬܢ ܡܢܕܝ ܚܕ تغيير بصراحة. هو هو التنظيف، هو هو التقشير، هو هو الpeel. المكائن تتجدد، مثلاً الماكينة هاي جديدة، قبلها كان اكو قبل 15 سنة غير. فتحديث خلينا نقول، بس هي هي نفسها. ܨܦܝܝ، ܐܡܪܢ، ܝܥܢܝ ܐܢܝ كريمات ܪܝܬܐ، ܩܡܘ دائماً، ܝܥܢܝ مثلاً ܐܬܐ ܠܗ ܚܕ ܥܒܕ ܠܗ ܦܬܗ ܟܣܠܟܝ، ܐܘ ܐܬܐ ܠܗ، ܩܡܘ ܐܢܫ̈ܐ دائماً ܝܙܕܥܝ ܫܩܠܝ كريم من مختص؟ لأنه ܥܒܠܝ ܒܣ ܟܒܕ ܡܙܒܢܐ. ܒܣ ܟܒܕ ܡܙܒܢܐ. فܐܘ ܝܥܢܝ ܐܢ ܡܢܕܝ غلط ܝܠܗ. ܐܢܐ ܝܘܢ ܒܢܨܚܚ. ܐܢܐ ܠܐ ܝܠܗ ܛܠܝ ܠܐ ܙܒܢܬ ܡܢܝ، ܣܙܒܢܐ ܡܢ ܫܘܚܐ، صح؟ فܐܢܐ ܝܥܢܝ ܫܡܘܥ نصيحة، ܟܐܡܪܢ ܠܝܫ ܙܒܢܘܬܘܢ ܡܢܝ، ܒܣ please، مثلاً مستعمل يومية eye cream، مستعمل يومية hyaluronic serum، مستعمل مرطب، مرطب ضروري للبشرة. طبعاً. واقي شمس ضروري للبشرة. إذا زباين ܡܐܡܪܝ ܠܝ ܪܝܬܐ ܐܢܝ ܟܠ شي أسوي. ܕܪܝܬ واقي شمس؟ ܠܐ، ܠܐ ܕܪܝܢ واقي شمس، ܠܐ ܦܠܛܢ ܡܢ ܒܝܬܐ. ܠܐ ܟܡܒܠܬ عجائن مدرسة ܘܟܪܓܥܬ، ܠܐ ܟܙܠܚ ܫܘܩܐ ܘܟܪܓܥܬ. ܠܐ ܝܘܬ ܟܠܝܬܐ مطبخ ܘܚܠܠ مواعين ولا شباك ܓܘܗ. ܫܡܫܐ ܝܠܗ. طبعاً. ܝܥܢܝ حتى تليفونات ܕܐܗܐ كمبيوترات ܗܝ ܟܠܗ ܒblurry، ܝܥܢܝ ܟܠܗ ܟܡܐܬܪܝ البشرة. صح. صحيح؟ صحيح. فمثلاً ܣܬܘܐ ܝܠܗ، ܡܛܪܐ ܝܠܗ، ܠܐ ܕܪܝܢ. ܒܣ أشعة شمس ولا موجود. صح. فيعني ܐܝܬܢ ܚܕܟܡܐ بصراحة ܠܐ، ܟܫܡܥܝ ܘܟܒܥܝ ܘܟܘܪܝ ܘܚܙܝ فرق. ܝܥܢܝ ܠܐ مستعملة ܚܕ أسبوع ܘܙܐ ܚܙܝܬ فرق. ܠܐ، لازم كملة شهر حتى ܚܙܝܬ فرق. ܝܥܢܝ نتائج ܐܝ كريم، ܐܝ ܡܢܕܝ، ܐܝ عملية ܐܡܪܚ تجميلية، ܝܠܗ ܒܬܪ ܚܕ ܝܪܚܐ ܐܡܪܚ. ܐܘ يمكن ܚܕܟܡܐ ܒܘܫ ܙܘܕܐ، يجوز حسب العمر ܡܐܟ ܕܝܬ ܒܐܡܪܐ. صحيح. ܨܦܝܝ، ܪܝܬܐ، ܡܘܕܝ ܝܠܗ ترتيب استخدام الكريمات؟ ܝܥܢܝ، ما شاء الله ܪܒܐ ܝܢܐ كريمات ܩܐ بشرة. أكيد. ܐܝܬܢ ܕܐܡܪܝ ܚܕ ܕܢܐ hydrating ܝܠܗ، serum ܝܠܗ، oil، كريم عادي ܝܠܗ، moisturizer. ܕܐܟܝ ܐܢܫܐ، ܐܕܝܐ ܐܢܐ ܗܘܠܗ ܟܠܗ ܐܝܬܠܝ، ܕܐܟܝ ܒܕܐܢܝ ܫܪܝܢ، ܚܕܟܡܐ ܐܡܪܝ ܓܪܓ ܫܪܝܬ ܕܝܠܗ ثخين، ܚܪܬܐ ܢܝܚܐ ܢܝܚܐ، ܚܪܬܐ ܒܬ ܐܡܪܝ ܠܐ، serum ܩܕܡܝܬܐ، ܚܪܬܐ hydrating، ܘܚܪܬܐ كريم ܚܝܠܢܐ. فܕܐ مثلا إيفون ܒܫܪܬܟܝ مثلا ܐܝܬܢ دهني، ܐܝܬܢ جاف، ܐܝܬܢ normal. Okay، ܩܡ ܐܡܪܬ ܠܝ ܐܢܐ ܩܡ ܬܡܢܫܝܢ، ܝܥܢܝ ܕܐܟܝ ܡܨܝܐ ܢܩܒܐ ܝܕܥܐ ܡܘܕܝ ܝܠܗ ܒܫܪܐ ܕܝܗ. Okay. ܐܝܬܢ ܚܕܟܡܐ ܠܐ ܝܕܥܝ، ܐܡܪܝ ܐܢܐ ܠܐ ܝܘܢ ܒܝܕܥܝܐ، ܒܠܟܐ مختلطة ܝܠܗ، ܒܠܟܐ دهنية ܝܠܗ. صحيح. ܕܐܟܝ ܡܨܝܐ؟ ܩܝܡܬ ܡܚܘܫܟܐ، ܐܘ ܩܝܡܬ ܒܕ ܡܚܠܬܐ ܦܬܟܝ. ܐܝܟܐ ܐܝܬܠܟܝ دهون، ܘܠܐ ܒܣ ܒܕ منطقة ܐܟܐ، ܝܘܬ combo. ܐܢ ܕܝܠܗ ܟܠܗ ܦܬܟܝ so oily، ܝܘܬ oily. ܐܝܬ ܚܕܟܡܐ ܒܕ ܐܡܪܐ ܠܟܝ ܒܣ ܦܘܩܢܝ ܐܟܐ، ܐܘܐ T-zone. ܐܝܬ ܚܕܟܡܐ ܠܝܬܢ دهن، جافة. So ܐܢܬ ܡܢ ܩܝܡܬ ܡܚܘܫܟܐ ܒܚܙܝܬ ܐܝܟܐ ܚܣܬ ܝܠܗ دهنيܬܐ ܦܬܟܝ. فلو ܟܠܗ oily، إذا ܒܣ ܐܗܢܐ ܐܘ ܐܗܢܐ مثلا T-zone، ܐܘ ܕܠܝܬܢ ܝܠܗ dry. ܡܢ ܡܚܠܬ ܦܬܟܝ ܕܐܟܝ ܒܝܕܥܬ مثلا ܐܘܐ cleanser ܝܠܗ ܪܢܕܐ ܬܐ ܒܫܪܬܝ. ܚܕ دقيقة ܗܡܙܘܡܐ، ال T-zone ܝܥܢܝ combination ܗܘܝܐ مختلطة؟ نعم، نعم، نعم. T-zone ܝܥܢܝ combo. تكون جافة وتكون oily. فمثلا ܡܚܠܬ ܦܬܟܝ، ܚܙܝܬ ܦܬܟܝ كبيرة ܢܫܦܠܗ، كبيرة ܦܝܫܠܗ ناشف. ܠܐ ܝܠܗ ܛܠܟܝ ܐܘܐ غسول. ܐܘ ܡܚܠܠܟܝ ܘܠܐ ܥܒܠܟܝ ܝܘܬ ܡܚܠܠܬܐ. فܐܕ غسول ܠܐ ܝܠܗ ܛܠܟܝ. ܡܢ ܡܚܠܬ ܦܬܟܝ مفروض ܗܘܝܐ normal. ܝܥܢܝ ܠܐ ܝܠܗ دهني ܘܠܐ ܝܠܗ ناشف. This is the، ܝܥܢܝ ܐܘܐ ܝܠܗ غسول صحيح ܛܠܟܝ. فأول ܡܢܕܝ ܝܠܗ غسول. ܒܬܪ غسول ܝܠܗ toner. Toner ܡܐ ܟܐ ܥܒܕ؟ ܟܡ ܗܝܐ ܬܐ استقبال الكريم ܐܘ serum. فܚܕܟܡܐ ܥܒܠܝ toner ܟܣܝܕ ܠܗ مسام. ܠܐ ܝܠܗ ܒܣܝܕܐ مسام، ܝܠܗ ܡܗܝܘܐ ܒܫܪܬܟܝ، لأنه ܒܫܪܬܟܝ ܐܚܢܝ ܐܝܬܢ pH level 14، خلينا نقول، القلوي والحمضي. فإذا البشرة ܕܗܘܝܐ كبيرة ܢܫܦܬܐ، ܡܢ ܕܪܝܐ toner ܙܐ ܡܗܝܐ، ܙܐ ܕܪܝܐ ܠܟܝ بالنص، 7. فܒܕܪܝܐ ܐܘܠ ܡܢܕܝ الأخف. ܠܐ ܟܕܪܝܬ الأثخن. ܨܦܝܝ، ܐܝܬܢ ܠܐܟܐ ܗܘܬ ܐܡܪܐ toner، ܠܐ ܡܢܫܝܬ ܠܗ ܗܡܙܡܢ ܣܒܒ ܐܢܐ خطوات ܪܒܐ ܝܢܐ مهمة ܝܥܢܝ. Toner، ܐܝܬܢ toner ܘܐܝܬܢ tonic ܩܡܬܢ. ܐܝܬܢ ܚܕ فرق ܒܝܢܬܗ. ܚܫܒܢ tonic ܝܠܗ يسد المسامات. أيوة، عافية. ܨܦܝܝ، ܐܢܐ ܠܝ ܚܙܢ ܪܒܐ متوفر ܝܠܗ tonic، ܒܣ toner. قليل، صحيح. لأنه toner ܒܘܫ حتى ܕܡܗܝܐ بشرة. ܕܡܗܝܐ بشرة. بعدين مسامات ܠܐ ܝܒܚ ܣܝܕܬ ܠܗ. ܝܒܚ ܡܙܥܪܬ ܠܗ. ܡܘ ܐܝܬܢ ܚܕܟܡܐ ܐܡܪܝ ܗܘܐ ܠܗ ܪܒܐ ܡܒܝܘܢܐ مسامات، خصوصا ܠܨܨܢ ܘܡܢܕܝ ܝܥܢܝ. ܝܒܚ ܡܙܥܪܬ ܠܗ، ܠܐ ܝܒܚ ܣܝܕܬ ܠܗ، لأنه ܒܫܪܬܢ ܟܠܗ ܐܚܢܝ ܝܥܢܝ جلد ܝܠܗ ܟܠܗ مسامات. ܟܡ ܢܦܣ، ܐܝܟ ܕܝܬ ܐܬܐ ܡܢܦܘܣܐ ܕܐܗܐ oxygen، جسم ܕܝܟܝ ܗܘܠܗ ܡܢܦܘܣܐ 100 مسام. فܐܢܐ ܠܐ ܒܝ ܣܝܕܢܗ، ܡܢ ܣܝܕܢܗ ܝܥܢܝ ܚܢܩܐ، خلص، ܩܝ ܦܠܛ ܠܗ ܠܟ acne ܠܥܕ، ܡܢ حبوب، ܡܢ ܦܠܛܐ، ܡܢ، ܝܥܢܝ حبوب، ܟܦܠܛܝ، لأن ܚܢܩ ܠܗ مسام، ܠܐ ܝܠܗ ܡܢܦܘܣܐ، ܡܢ ܟܦܬܚܬ ܠܗ ܟܦܐܫ healthy. فܟܡܪܢ ܬܐ زباين ܕܝܝ، ܠܐ ܝܒܚ ܣܝܕܬ ܠܗ مسامات، ܐܝܒܢ ܡܙܥܪܚ ܠܗ، ܒܣ ܠܐ ܝܒܢ ܣܝܕܚ ܠܗ. ܐܘܠ ܡܢܕܝ غلط ܝܠܗ ܝܥܢܝ. ف-toner، tonic يساعد إنه تصغرين، ܡܙܥܪܬ ܠܗ مسامات. وبعدين وراها الأخف، لأنه البشرة تمتص الأخف، مو الثخين، أسرع. ܗܕܝܐ ܡܚܝܠܢ toner، ܚܪܬܐ ܡܘܕܝ ܒܪܐ؟ Serums. مثلا ܡܐ ܐܬܚ hyaluronic، هو أخف لأنه جسمنا ܝܠܗ ܡܟܘܢܐ ܡܢ hyaluronic. فرأسا ܟܫܬܐ ܠܗ لأنه ܝܠܗ خفيف. ܐܝܬܢ ܚܕܟܡܐ ܟܕܪܝ vitamin C، ܐܝܬܢ ܚܕܟܡܐ ܟܕܪܝ collagen. بعدين ܒܬ ܕܪܝܬ كريمات. ܐܢܝ ܡܢܘܢ ܒܘܫ ܨܦܝܝ serum؟ لأنه ܡܐܟ ܕܐܡܪܐ ܝܢܐ collagen. على حسب البشرة. أي، على حسب البشرة. فيتامين C ܟܡ ܡܣܬܥܡܠܝ ܠܗ كبيرة ܕܐܝܬ تصبغ. أيوة، ܐܘ ܕܐܝܬ تصبغات. فܕܐܝܬ تصبغات فيتامين C لأنه it's lightening, brightening and tightening. Collagen ܝܠܗ ܪܢܕܐ ܬܐ ܟܠܢ. ܝܠܗ ܐܢܬ حتى ܬܐ fine lines، فܟܠܢ مستفيدܘܚ. Hyaluronic حتى بشرة ܕܗܘܝܐ hydrated. ܝܠܗ كبيرة ܪܢܕܐ. ܐܝܬܢ retinols، ܐܝܬܢ Retin-A's. ܐܢܝ معتمدي مثلا ܐܘ ܕܐܝܬ deep fine lines، Retin-A's ܝܠܗ good، scarring. مختلفة. ܝܥܢܝ حسب حاجة البشرة ܐܢܫܐ ܦܐܫ حسب skin condition. ممكن ܚܕ ܓܗܐ ܬܪܝ ܓܗ̈ܐ ܩܕܡܬܐ ܡܦܠܚܬ ܗܕܟܐ ܘܩܕܡܬܐ ܕܠܐ ܝܠܗ ܚܕ ܡܢܕܝ ܐܚܪܢܐ. ܐܝܬܢ منتجات ܡܣܬܥܡܠܬ ܠܗ، لازم ܡܣܬܥܡܠܬ واقي شمس. ܡܢ ܐܝܬ ܚܘܬ vitamin C. Vitamin C ܝܒܗ ܚܕ نوعية hydroquinone، ܝܥܢܝ ܐܝܐ ܒܫܡܫܐ، ܝܥܢܝ ܟܡܐܬܪܐ بشرة. زين ܐܢܬ ܟܘܕ ܝܘܡ ܟܡܬ محافظة البشرة ܬܓܠ ܕܪܬ وقاية. طبعا. صح؟ فلازم واقي شمس. ܐܝܬܢ ܚܕܟܡܐ منتجات لازم واقي شمس حتى وقاية للبشرة. طيب، ܒܬܪ ܕܡܚܝܠܢ serum، ܚܪܬܐ ܡܚܚ كريم. مرطبات. وآخر شي الواقي. الواقي ضروري. Okay، ܡܘ ܐܢܝ ܡܢܕܝܢ̈ܐ ܟܠܗ ܚܕ مثلا ܒܥܝܐ ܥܒܕܐ مكياج ܘܦܠܛܐ ܩܕܡܬܐ. عادي. ܟܠܗ ܒܪܝܫ ܘܚܪܬܐ foundation. أيوة. ܝܘܡܐ ܚܕ ܐܢܐ ܓܘ ܕܐܢܝ ܒܠܘܓܪ̈ܝܐ، ܝܥܢܝ، ܡܚܙܘܝܐ ܝܠܗ أنه ܡܦܠܘܚܐ ܝܠܗ واقي الشمس ܒܪܫ مكياج. ܠܐ. ܛܒܛܘܒܐ ܝܠܗ ܗܕܟܐ ܐܠܗ، ܐܡܪܐ ܐܬܘܝܐ ܐܢܐ ܗܕܟܐ ܡܦܠܚܢܗ. ܐܝ، okay، ܐܝܬܢ مثلا ܟܐܡܪܝ ܠܟܝ ܝܠܗ powder. But ܐܢܐ بصراحة ܠܐ، ܟܪܝܡ ܝܗܘܐ، ܝܥܢܝ حتى ܡܚܙܘܝܐ. ܐܢܐ ܒܥܝܢ ܡܕܥܝܬ إنه ܠܐ ܝܠܗ ܟܠ ܡܢܕܝ ܕܝܠܗ ܦܠܛܐ ܓܘ YouTube، ܠܐ، ܡܘ ܟܠ ܡܢܕܝ. ܠܐ ܝܠܗ ܕܘܙ. ܝܥܢܝ ܐܝ ܚܕ مشهور ܦܠܛ ܥܒܕ ܠܗ ܚܕ ܡܢܕܝ ܟܠܗ ܒܥܒܕܝ. ܩܝܡܝ ܗܕܟ ܠܐ، ܥܒܕܝ. غلط ܝܠܗ. ܝܥܢܝ حتى ܡܘܚܐ ܚܕ ܨܘܒܐ ܦܠܚܚ ܠܗ. ܝܥܢܝ حتى ܝܥܢܝ علميا إنه foundation ܒܪܫܐ ܝܠܗ ܒܬ ܐܙܠ أصلا مكياج. ܡܘ ܐܝܬ foundation ܕܪܐ ܠܟܝ ܣܕ ܠܟܝ مسام ܘخلص ܡܓܛܐ ܠܟܝ. ܦܐܬܐ ܠܟܝ ܕܪܐ ܠܟܝ وقاية، ܝܥܢܝ ܟܡ ܚܢܩܬܐ ܬܐ بشرة. صح؟ صحيح. ܪܝܬܐ، ܐܝܬ ܪܒܐ ܗܘܝ ܠܗܘܢ هالات سوداء، ܝܥܢܝ ܐܢܐ ܕܘܟܢ̈ܐ ܝܗܘܐ ܟܘܡܐ ܩܡ ܥܝܢܐ، ܘܗܘܝ ܠܗܘܢ ܗܕܟܐ ܝܗܘܐ ܩܘܪܡܟܐ. خصوصا ܓܘ ܩܝܡܝ ܩܕܡܬܝ، ܝܢ ܡܢ ܬܦܚ ܥܝܢܬܗ. ܐܢܐ ܡܘܕܝ ܝܠܗ، ܝܥܢܝ، ܟܪܐ ܕܝܗ؟ ܕܝܠܗ ܢܦܝܚܐ ܥܝܢܐ ܟܬܘܠܐ ܒܚܫܟܐ ܝܠܗ ܣܗܪܬܐ ܒܠܝܠܐ. ܝܠܗ مشكلة. إذا ܒܠܟܐ ܐܟܠܐ ܗܕܐ ܡܢܕܝ ܡܪܝܬܐ ܝܠܗ. ܝܠܗ ܡܢ سهر ܒܠܝܠܐ ܐܝܦܘܢ، كبيرة ܟܡ ܐܬܪ الهالات ܝܥܢܝ. ܐܢ ܕܬܚܢܐ قصب حديد ܗܡܝܢܐ كبيرة ܟܡ ܐܬܪ. ܐܘ ܟܒܪܝ مرات ܝܠܗ genetic، ܐܝܬܠܟܝ بالعائلة ܐܝ منطقة وراثية ܝܠܗ، خفيفة ܝܠܗ، فكم بيني أوردة دموية، فكم باين سواد ܐܟܐ. ܐܝܬܢ كريمات ܕܝܢܐ، ܐܝܬܢ سيرمات ܕܪܝܬܐ، ܘܒܚܫܟܐ ܘܒܠܝܠܐ ܟܡ ساعد. ܕܐܟܝ ܡܨܝܬ ܛܥܢ ܐܘ سيرم مفيد ܝܠܗ ܩܐ ܥܝܢܝ ܝܠܗ؟ ܝܥܢܝ ܗܕܝܐ ܐܬܝ ܐܡܪܚ كريمات، ܐܝܓܗ ܕܐܢܫܐ ܡܦܠܚ ܐܡܪܚ غسول، ܐܝܓܗ ܕܒܪܙܐ ܦܬܝ ܪܒܐ، ܝܥܢܝ خلاص ܐܢܐ ܠܐ ܓܪܓ ܫܒܩܢܗ. ܥܝܢܐ ܕܐܟܝ ܐܝ، نفس الشي ܥܝܢܐ. مثلا ܕܐܬ ܟܒܬ ܕܐܡܪܚ ܐܢܐ ܟܡܢܬܐ خطوط، ܥܢܕܝ تجاعيد ܘܠܐ ܒܒܕܝܐ، فܒܫܩܠܢ hydrating. لأنه hydrating ܙܐ ܦܬܚ ܠܗ ܐܢܝ تجاعيد. تجاعيد ܓܒܪܐ ܡܢ نشفان ܕبشرة، فܓܒܪܐ تشققات ܓܘ جلد. ܒܣ ܡܢ ܕܐܬܝܐ ܕܪܝܬ مرطب، ܟܪܝܐ ܠܗ ܓܢܗ بشرة. وكأنما ܡܝܬ ܡܫܬܘܝܐ ܩܐ بشرة. أيوة، ܝܥܢܝ ܟܡܪܢܝܬܐ تبعين ܕܝܕܝ، مثلا ܐܢܬ ܒܚܝܠܐ ܘܠܐ ܐܝܬܠܟܝ ܓܘ ܒܝܬܟܝ ܥܦܪܐ، حديقة، ܠܐ ܡܫܬܝܬ ܠܗ ܡܝܐ. ܠܐ ܟܠܗ ܟܦܝܫܐ تشققات، ܟܒܝܫܐ، ܠܘܢܗ ܟܦܝܫܐ ܕܟܐ، ܝܥܢܝ، ܝܟܘܠܚ ܠܗ، ܒܣ ܗܝ ܡܫܬܐ ܠܗ، ܟܠ ܝܘܡ ܡܫܬܐ ܠܗ، ܟܠ ܝܘܡ ܡܫܬܐ ܠܗ، ܘܪܐ ܐܪܝܐ ܓܢܗ ܗܘܝܐ ܒܠܡܥܐ، صح؟ نفس الشي بشرة، بشرة ܟܒܐ ܫܬܝܐ، ܟܒܐ ܐܟܠܐ، ܟܒܐ ܡܢܦܣܐ. So ܐܬܝ مثلا ܚܙܝ ܡܗܐ ܟܒܬ ܐܝܬܠܟܝ تصبغات، ܒܕܪܝܬ ܐܘܦ الفيتامين C. ܐܝܬܠܟܝ خطوط، ܝܒܚ ܕܪܝܬ collagen، ܝܒܚ ܕܪܝܬ retinase، ودائما ܗܡܝܢܐ ܕܐܟܝ ܕܐܡܝܪܝ، واقي شمس ضروري ܝܠܗ. حتى مناظر شمسية، حتى ܕܥܒܕܬ وقاية، ܝܥܢܝ ܬܐ ܥܝܢܟܝ ܘܬܐ ܚܕܟܡܐ ܐܡܪܝ ܕܘܢ ܬܐ مكياج ܫܘ ܒܥܝܢ ܛܫܝܢ ܥܝܢܝ. ܗܝ غير موضوع. ܗܝ ܫܠ ܟܝܦܝ، نعم. ܨܦܝܝ، ܐܝܬܢ ܚܕܟܡܐ مثلا إنه ܡܝܐ ܡܢܕܝܢ̈ܐ ܓܘ ܒܝܬܐ ܐܡܪܚ ܙܒܢܐ كريمات. ܘܝܥܢܝ ܡܐܟ ܕܐܡܪܝ ܠܐ ܝܠܗ ܬܐ تقصير حق ܕܓܢܗ. ܡܘ ܝܠܗ ܘܐܬܚܐ، ܘܡܝܐ مثلا ܐܝܬܢ ܐܢܐ أجهزة تبخير ܕܦܬܐ. ܚܫܪܚ بالتبخير. ܐܝܬ ܪܒܐ ܝܥܒܕܝ تبخير، ܝܐܡܪܝ ܨܦܝܝ ܝܠܗ ܩܕ ܦܬܚܐ ܐܝ مسامات. ܐܢ ܠܐ ܥܒܕ ܠܢ ܐܘ ܡܢܕܝ بشكل صحيح، ܡܘܕܝ ܝܢܐ نتائج سلبية ܕܝܗ؟ ܐܢ عرضا ܠܢ بشرة أكثر من اللازم للتبخير. ܗܝ الزيادة كالنقصان. مثلا، ܝܥܢܝ، ܐܬ ܟܒܬ 5 دقائق، 10 دقائق maximum ܫܕ ܐܡܪܚ، تبخر ܒܣ ܦܬܚܬܗ، ܡܢܬܦܬܗ، وبعدين لازم رجعت ܣܝܕܬܗ مسامات، ܠܐ ܦܝܫܝ ܦܬܝܚܐ، صح؟ مثلا ܠܐ toner، ܚܕܟܡܐ ܐܡܪܝ ܠܝ ماي ورد، okay، حلو، الماي ورد مفيد، ܗܡܝܢܐ ܬܐ بشرتܟܝ، ܕܪܝ مرطب ܕܝܟܝ، ܘܫܕܘܝܐ ܢܕܦܬܐ. ܠܐ رأسا ܐܬܝܐ ܕܪܝܬ مكياج. ܠܐ مستفيد ܠܟܝ ܡܢܕܝ. ܫܘ ܦܝܫܐ ܢܕܦܬܐ بشرتܟܝ. ܠܐ، مثلا ܠܐ ܥܒܕܬ ܫܘܠܐ ܕܒܝܬܐ ܒܬܪ، لأنه ܠܐ ܟܒܬ ܫܚܬܐ ܕܬܘ، ܠܐܢܝ مسامات ܚܫܘܠܐ ܦܬܝܚܐ نظيفة. So، ܥܒܕ ܒܝܬܐ ܒܣ ܥܒܕ ܡܢܕܝ صحيح. وبالنسبة ܠܕܐܢܝ ܕܡܝܐ ܐܢܝ مقشرات ܕܦܬܐ ܐܘ تبييض، كريمات تبييض، ܝܥܢܝ ܡܘܕܝ ܒܢܨܚܬ ܠܗܘܢ؟ لأنه ܐܝܬ ܪܒܐ ܐܝܬܠܟܝ ܒܚܫܒܢ ܐܬܝܐ ܝܢܐ زباين مثلا ܥܒܝܕܐ ܝܢܐ مشكلة ܒܓܢܗ ܘܐܬܝܐ ܝܢܐ ܐܡܪܚ، للأسف. ܐܡܝܪܐ ܩܐ ܠܟܝ ܪܝܬܐ ܥܠ ܓܦܬܐ، ܥܒܕ ܠܢ ܚܕ ܟܪܐ. ܐܝ، للأسف ܐܝܬܝ ܘܐܝܬܝ ܝܥܢܝ بالصور، زباين مثلا ܟܝܦܚ ܩܪܐ ܠܗ إنه، أو فلانة ܥܒܕ ܠܗ، ܗܡ ܐܢܐ ܒܙܠܝ ܒܥܒܕܢ. ܐܢܐ مختلفة بشرتي عن إيفون. إيفون مختلفة بشرتها عن ܐܝ ܒܪܬܐ ܕܡܢ ܚܕ ܠܗ post ܫܕ ܐܡܪܚ. ܦܠܐ ܓܒܪܐ ܐܢܐ ܡܕܚ ܙܠܝ post ܩܪܐ ܠܝ ܙܠܝ ܥܒܕܢ. صح؟ ܐܘܐ ܡܢܕܝ ܟܠܫ غلط ܝܠܗ. بصراحة ܐܝܬ ܗܘܐ ܠܝ زبونة، ܐܝܬܠܗ acne ܓܘ ܦܬܗ. ܙܠܗ ܫܩܠ ܠܗ over the counter ܡܢ ܫܘܩܐ، chemical peel. ܟܡ ܡܩܝܕܐ ܠܗ ܟܠܗ ܦܬܗ، ܝܥܢܝ ܩܕ ܠܗ ܐܝܬܝ صور ܡܚܙܝܢܟܝ ܡܕܟܪܝ، ܘܐܢܝ ܐܢ ܡܪܬܟܝ ܠܐ ܒܪܐ ܥܒܕܬ chemical، ܐܢܝ ܐܢ ܡܪܬܟܝ ܠܐ ܓܒܪܐ. زين، ܝܥܢܝ ܠܐ ܩܝܫ ܡܢ خبير. صح؟ ܩܝܙ ܠܝ ܕܪܣ ܠܝ ܝܥܢܝ ܐܢܐ ܘܫܩܠ ܠܝ شهادة. ܡܘ جرأة ܝܠܗ ܐܝܬܠܗ، ܝܥܢܝ ܐܝܐ ܦܬܚ ܝܠܗ ܕܐܟܝ ܠܐ ܙܕܥ ܠܟܝ ܘܥܒܕܬ ܠܗ. ܘܟܬܝܘ ܟܐܡܪܐ ܠܝ ܟܒܢ ܦܝܠ. ܟܐܡܪܢ ܐܝܬ ܠܐ ܟܐܡܪܬ ܠܝ ܐܢܐ ܡܐ ܥܒܕܢ. ܐܢܐ ܒܐܡܪܢ ܠܟܝ ܡܕܝ ܥܒܕܚ، صح؟ ܝܥܢܝ، فكبيرة بصراحة للأسف إنه لأن فلانة ܥܒܕ ܠܗ، لأن ܩܪܐ ܠܝ، ܙܠܗ ܟܘܕܝ ܘܟܬܐ، ܝܥܢܝ، للأسف. ܘܬܪܝܬܐ ܥܠ ܓܠܘ. ܐܝ، ܗܝ ܪܝܬܐ. ܫܩܠܝ ܪܝܬܐ ܐܙܡܘܝ ܥܒܕܝ. ܪܝܬܐ ܐܝܬ ܠܗ عصا سحرية. ܨܦܝܝ ܐܝܬ ܠܟܝ مشاكل ܡܢ، مثلا، ܐܢ ܕܐܬܝ ܟܣܠܟܝ ܐܡܪܝ ܟܠܗ ܠܝܬ نتيجة، ܐܢ ܟܡܐ ܘܚ ܒܪܚܫܐ ܚܙܚ ܠܝܬ نتيجة. بصراحة لا، ܐܢܐ ܕܟܬܐ ܓܒܝ، الحمد لله والشكر، الحمد لله والشكر. ܝܥܢܝ ܠܐ ܙܝܠ ܓܒ ܕܐܚܪܢܐ ܟܐܡܪܝ، ܙܝܠܢ ܓܒ ܕܐܚܪܢܐ ܠܐ ܚܙܐ ܠܢ ܐܝ نتيجة، ܒܣ ܐܟܐ ܓܒܚ صدق ܚܙܐ ܠܢ نتيجة. ܩܝܠܗ ܟܡܢܚ ܡܚܙܝܢ رأسا. ܘܟܫܪܚܢ، ܐܢܐ ܟܘܕ ܝܘܡ ܒܦܠܚܐ، ܝܘܢ ܒܫܪܚܐ، ܡܢ ܒܥܒܕܐ، ܩܕ ܗܘ عن قناعة ܐܘ ܡܢܕܝ ܕܝܠܗ. حتى استقبال، ܝܥܢܝ ܚܫܒܢ ܩܐ علاج ܐܝܓܗ ܕܐܢܫܐ ܦܪܡܝ ܠܗ، ܒܘܫ ܗܘܐ نفسيا. أكيد، والحمد لله. فܚܫܒܢ ܝܥܢܝ ܐܬܝ ܝܗܘܐ طاقة إيجابية ܩܐ ܐܢܫܐ. Thank you, thank you ܥܙܝܙܬܝ، ܓܢܟܝ ܒܣܡܬܐ. فالحمد لله والشكر، ܐܢܐ زباين ܕܝܕܝ ܝܠܗ ܝܥܢܝ ܟܪܓܥܝ، لأنه ܟܐܡܪܝ ܠܝ ܪܝܬܐ ܐܬܝ ܟܢܨܚܬ، ܘܟܦܠܚܬ ܝܥܢܝ ܡܢ ܟܠ ܠܒܟܝ ܟܒܬ ܫܘܠܟܝ. ܘܐܢܐ فعلا ܝܥܢܝ ܟܒܢ ܫܘܠܝ ܟܘܕ ܟܦܠܚܢ، ܝܥܢܝ ܟܘܕ ܐܬܬ ܦܨܚܬܐ، ܟܘܕ ܐܢܐ ܚܙܐ ܠܝ ܥܒܕ ܠܝ ܚܕ تغيير ܦܬܚ، ܐܢܐ ܟܦܨܚܢ، لأنه ܚܙܐ ܠܝ ܐܝܘܢ ܦܨܚ ܠܗ. ܝܥܢܝ واو، ܪܝܬܐ ܚܙܐ ܦܬܝ، واو، ܝܥܢܝ ܐܢܐ ܒܘܫ ܟܦܨܚܢ ܡܢܘܟܘܢ. طبعا، أكيد. ܡܘܕܝ ܝܢܐ أجواء ܕܘܦܪܬ ܠܗܘܢ ܐܝܓܗ ܕܥܒܕܬ ܠܗܘܢ ܐܢܐ مراحل علاجية، ܝܥܢܝ ܐܝܬ موسيقى؟ أكيد، موسيقى، ܟܕܪܚ essence، ܟܡܠܝܚ ܩܠܘܒܬ، فܟܕܡܟܝ، ܡܫܘܚܪܝ. ܗܐ، ܝܥܢܝ ܡܝܢܐ ܟܣܚܝ ܕܡܟܝ. ܟܐܡܪܝ ܠܝ ܪܝܬܐ يلا ساعة ܘܨܦܪܐ ܗܝܘ. ܨܦܝܝ، ܡܘܕܝ ܫܒܩ ܪܝܬܐ ܒܘܫ ܨܦܝܝ ܡܢ، ܝܥܢܝ ܐܢܐ ܝܕܥܢ إنه ܪܝܬܐ ܪܒܐ ܦܠܚܐ ܠܗ ܐܘ ܦܘܠܚܢܐ، ܪܒܐ الحمد لله، الحمد لله. ܐܝܢܐ ܡܘܕܝ ܝܠܗ ܫܒܝܩܐ ܪܝܬܐ ܗܘܝܐ ܒܘܫ ܦܪܝܫܬܐ ܡܢ ܕܐܢܝ ܐܚܪ̈ܢܐ؟ أعتقد ܦܠܚܐ ܠܗ بضمير. ܘܢܨܚܢ. ܢܨܚܢ. ܝܥܢܝ ܐܢܐ كبيرة زباين ܕܝܝ ܟܐܡܪܝ ܠܝ، ܟܐܡܪܢ ܐܢܐ ܠܐ ܝܘܢ ܝܥܢܝ ܒܦܠܚܐ ܒܣ ܬܦܪܐ. ܐܢܐ ܝܘܢ ܒܦܠܚܐ، ܝܥܢܝ أكيد ܟܒܢ ܗܡ ܐܢܐ ܐܝܬ ܠܝ مصاريفي، ܒܣ ܐܬ ܦܠܚܬ بضمير ܘܢܨܚܬ، ܚܙܝܬ زبون ܠܒܪܓܥܐ ܛܠܟܝ. فالحمد لله والشكر، الحمد لله والشكر. ܕܐܟܝ ܕܐܡܪܝ ܚܒܪܬܝ ܝܠܗ قبل 30 سنة ܒܗܕܐ ܕشغلة، فكسب ܠܝ كبيرة معلومات ܡܢܗ، ܘܐܢܝ معلومات ܐܢܐ ܟܡ ܝܗܒܢ ܐܝܬ زباين ܗܡ ܕܝܝ. فالحمد لله والشكر، ܝܥܢܝ، ܒسنتين ܐܢܐ I have، ܝܥܢܝ عندي، ܐܝܬ ܠܝ زباين ܕܝܝ ܐܢܐ، ܪܝܬܐ ܪܘܡܝܐ زباين ܕܝܝ. ܘܫܡܐ ܝܥܢܝ ܝܠܗ ܦܠܝܛܐ ܓܘ جالية، الحمد لله والشكر. فما أعتقد ܕܐܝܬ ܐܢܫܐ ܝܠܗ ܐܬܝܐ ܓܒܝ ܘܠܐ ܝܠܗ ܦܨܝܚܐ. ودائما ܟܐܡܪܢ ܝܥܢܝ ܡܪܘ ܠܝ، ܕܐܟܝ ܗܘܐ جلسة، ܕܐܟܝ ܝܠܗ ܦܬܘܟܘܢ، ܡܐ ܚܙܐ ܠܘܟܘܢ، ܡܐ ܟܒܘܬܘܢ، ودائما ܟܡܓܕܚ. ܒܥܝܬ ܚܙܬ review ܕܐܢܫ̈ܐ ܐܠܟܝ، ܩܕ ܝܕܥܬ ܐܢ ܐܝܬܢ ܡܢܕܝ ܣܩܝܕܐ ܝܢܐ ܡܢܗ ܩܕ ܥܒܕܬ ܠܗ، ܝܥܢܝ، أكيد، معالجة. وبعدين ܐܢܐ ܟܒܢ ܕܡܓܕܢ ܡܓܝܢܐ. مثلا ܐܢܐ ܟܒܢ ܕܥܒܕܢ ܚܕ ܡܢܕܝ ܚܕܬܐ، ܚܕ ܡܢܕܝ مختلف. فܡܢ ܗܕܟ، ܝܥܢܝ. ܐܘܐ ܝܠܗ ܐܘ ܕܒܥܝ ܠܗ ܫܘܠܗ، ܘܐܢܐ بصراحة ܝܥܢܝ، products ܕܝܕܝ، منتجات ܕܝܕܝ، ܠܐ ܟܡܬܝܢ ܡܢܕܝܢ̈ܐ ܐܪܙܢ، ܟܡܬܝܢ ܡܢܕܝܢ̈ܐ، ܝܥܢܝ، ܕܗܘܐ ܐܓܪܢ ܕܗܘܐ ܠܐ ܗܘܐ رخيص، حتى ܐܢܫ̈ܐ ܕܚܙܐ فرق. ܝܥܢܝ حتى، مو منتجات، مكائن، ܡܢܕܝ، ܟܠ ܡܢܕܝ ܝܠܗ up to date، ܟܠ ܡܢܕܝ ܕܗܘܐ طبي، طبعا، مو ܝܥܢܝ بالأمازون، ܐܡܪܝ ܠܝ، ܐܝ، اشتريته بالأمازون. ܠܐ، ܐܢܐ ܠܝܬ ܠܝ أمازون. So، ܝܥܢܝ، you know. ܓܪܓ ܗܘܐ ܚܕ ܡܢܕܝ موثوق بيه، guarantee، ܩܕ ܐܢ ܐܝ ܡܢܕܝ ܗܘܐ، ܝܥܢܝ، ܐܢܝ يتحملون مسؤولية ܕܗܘ ܡܢܕܝ. ܚܙܝܬ فرق. ܟܕ ܝܬ ܕܪܝܬܐ ܦܪܐ ܐܝܬ، ܝܥܢܝ، ܡܢܕܝ ܛܒܐ زبون ܕܝܟ ܚܙܐ فرق. طبعا. ܐܢܐ ما مستفيد ܠܝ مثلا ܚܕ ܡܢܕܝ رخيص ܘܥܒܕܢ ܘܦܠܛܬ ܘܠܐ ܚܙܝܬ. ܠܐ ܙܐ رجعت. صحيح. ܡܘܕܝ ܝܠܗ رأيك ܒܕܐܢܝ ܕيعتمدون مثلا إنه المواد الطبيعية ܕܓܘ ܒܝܬܐ ܥܒܕܝ ܠܗܘܢ، ܐܡܪܚ ܐܢܐ، ܝܥܢܝ، ܐܒܗ̈ܬܐ ܐܡܝܪܗܘܢ ܚܕ ܡܣܬܐ ܡܬܘܚܝܪܐ. ܩܝܠܐ، ܩܝܠܐ، ܥܒܕ، ܩܝܠܐ. ܝܥܢܝ، okay، تشجعين ܐܘ ܡܢܕܝ. ܠܐ، ܩܝܠܐ، ܩܝܠܐ. ماي ورد، ܡܫܝܦܬܚ. ماسك ܕܡܣܬܐ ܝܠܗ lactic، ܡܚܘܝܪܐ بشرة. فحتى مرات ܟܐܡܪܝ ܠܝ ܪܝܬܐ الهالات السوداء، ܟܐܡܪ ܠܗ ܦܘܬܝܬܐ. ܫܠܘ، ܕܐܟܝ ܒܪܐ؟ ܦܘܬܝܬܐ. ܚܕܟܡܐ ܗܝ ܣܩܕܝ، ܝܥܢܝ، ܐܢܬܝ ܐܕ ܒܒܪܝ، ܐܢ ܡܢܕܝܢ̈ܐ. خصوصا ܝܥܢܝ ܩܝܠܐ، مجرب. ܚܙܝ، فايد ܠܟ ܠܘ ܠܐ. مثلا ܒܣ ܚܫܒ ܠܝ نتائج سريعة. أكيد، طبعا، ܠܐ ܝܠܗ، ܝܥܢܝ، ܒܣ مثلا، ܠܝܬ إمكانية ܫܕ ܐܡܪܚ، ܒܐܡܪܐ ܠܝ ܐܢܐ ܠܝܒܝ ܙܒܢܢ ܐܘܚܐ. فܡܢ جربي، جرب ܐܬܝ ܒܝܬܐ، ܠܐ، ܐܝܬܢ منتجات مثلا، ܡܢܕܝ ܕܐܝܒܟ ܫܩܘܠ، ܒܣ لازم ܥܒܕܬ، ܝܥܢܝ ܠܐ ܥܒܕܬ ܠܐ ܙܐ ܚܙܝܬ فرق. ܝܥܢܝ ܟܡ ܫܩܚ ܗܕܟ. طبعا، طبعا. خيار ܠܟܝ ܘܗܝ. ܩܝܠܐ، ܥܒܕ. ܒܣ ܐܝܬ ܚܕ فقرة ܝܐܡܪܝ ܐܘܐ بياض البيض وصفرها، إذن ܐܝ ܕܐܟܝ ܐܢܫܐ حمل، ܝܥܢܝ. ܠܐ، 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 ܠܐ. ماي ورد ܘܠܒܢ ܘܒܣ. ܒܣ ܗܠܐ ܚܒ ܒܣ ܐܚܪܢܐ. ܪܝܬܐ، ܐܝܬ ܪܒܐ ܐܢܫ̈ܐ ܝܬܒܝ ܩܕܡܬܐ، ܚܙܐ ܠܗ ܦܬܗ ܫܚܒ ܙܪܕܐ، جاذبية ܕܝܘܟ ܨܠܝܬܐ ܝܠܗ ܠܬܚܬ. ܦܐ ܐܝܐ بالتالي أثرܐ النفسية ܕܝܘܟ ܩܐ ܟܠܗ ܝܘܡܐ. أكيد. ܡܘܕܝ ܝܘܬ ܒܚܫܒܐ ܝܠܗ ܣܒܒ ܕܗܘ ܡܢܕܝ؟ هل إنه ܣܒܒ ܕܝܗ ܐܝܬ ܪܒܐ ܛܟܣ̈ܐ ܥܒܕܝ ܠܗܘܢ ܓܘ ܝܘܡܐ، ܐܡܪܚ، عادات غلطة؟ أكيد. ܝܢ ܣܒܒ ܕܝܗ ܝܠܗ تغذية، ܝܢ ܣܒܒ ܕܝܗ عدم اختيار ܡܢܕܝܢ̈ܐ، كريمات، ܝܥܢܝ ܨܦܝܝ ܩܐ بشرة ܕܝܗ، ܝܥܢܝ. أسباب، ܕܐܟܝ ܕܐܡܪܚ ܐܝܒܘܢ، أسباب ܝܠܗ. ܐܢܐ مثلا بشرتي ܬܘܠܝ ܡܚܘܫܟܐ ܘܠܐ تعبان ܘܠܐ ܗܕܟܐ ܝܥܢܝ ܕܘ، ܦܐ ܡܐܟܠ ܠܝ، ܡܫܬܐ ܠܝ، ܫܬܝܐ، ܓܓܝܪ، تعب، stress، ܐܢܐ ܟܠܝ ܟܡ أثري ܐܠ بشرتܟ. ܐܢܬ ܗܪ نفسيتܟ مثلا، ܕܘܬ ܦܨܚܬܐ ܒܚܙܝܬܐ بشرتܟ متفحة ܠܝܬܢ. ܒܣ مثلا ܕܐ ܐܒܘ ܓܓܝܪ ܟܘܬ ܟܐܬܐ ܚܙܝܬܐ بشرتܗ ܚܢܩܬܐ، تخين، لأنه ܟܠܗ toxins، you know، ܝܥܢܝ ܚܢܩ ܠܗ ܬܐ بشرة. فطبعا أكيد ܝܥܢܝ تغذية ضروري ܝܠܗ، منتجات ضروري ܝܠܗ. ܨܦܝܝ، ܡܘܕܝ ܝܠܗ ܐܢ تغذية صحية ܩܐ بشرة ܩܕ ܠܐ ܣܢܩܚ إنه ܩܡ ܟܚܠ ܨܨܢܐ ܢܘܕܚ ܠܣܘܡܩܐ؟ ܡܘܕܝ ܝܠܗ ܐܝܟܐ؟ ܟܠ ܡܢܕܝ، ܙܐ ܟܠ ܡܢܕܝ صحي. ܕܐ مثلا ܚܛܝܐ teenagers، ܟܒܪܐ ܝܠܗ، لأنه ܝܠܗ hormonal. ܦܐ ܟܐܟܠܝ شيبسات، ܟܐܟܠܝ sugar، candy، ܝܠܗ مضر. مضر للبشرة، صح؟ مثلا dairy، ألبان، ܐܝܬܢ ܚܕܟܡܐ nuts، جرزات، ܐܝܬܢ ܚܕܟܡܐ spicy، ܠܐ ܟܝܕܥܝ. ܦܐ ܐܢܐ أول سؤال ܬܐ زبون ܕܝܝ ܟܘܬ ܟܐܬܐ ܟܘܬ ܚܙܝܢ breakout حبايات، ܟܐܡܪܝ ܠܝ ܪܝܬܐ، ܠܐ ܟܐ ܩܝܠܝ ܦܠܛܝ حبايات، ܠܐ ܟܐ. ܦܐ ܗܡ ܐܢܐ طبعا ܓܘ ܦܬܐ، ܝܥܢܝ ܐܟܠܝ، ܐܝܟܐ ܕܦܠܛ ܠܗ ܠܟ breakout، ܐܘܐ ܝܠܗ ܝܥܢܝ إشارة إنه ܐܝܬ ܚܕ ܡܢܕܝ ܓܘ مشاكل ܓܘ ܦܓܪܐ، ܓܘ ܟܣܐ. أيوة. مثلا ܐܘ ܐܟܐ ܝܠܗ stress، ܐܟܐ ܝܠܗ ܝܥܢܝ ܠܐ ܐܟܠܐ ܪܢܕܐ ܘܕܡܟܐ ܝܠܗ كبيرة، ܐܟܐ ܝܠܗ digestive، ܐܝܬ ܚܕ مشكلة ܓܘ هضم. ܦܐ ܐܝܟܐ ܕܥܒܕܬ breakout، بعدين حسب ܕacne ܕܝܟ ܐܢܬ مثلا. ܦܐ سؤالي ܟܐ ܗܘܐ، ܡܘܪܝ ܡܐ ܟܐܟܠܬ، ܡܐ ܟܫܬܬ، ܕܐܟܝ ܟܡܥܬܢܬ بشرة ܕܝܘܟ، ܝܥܢܝ وعليه. ܡܚܬܝ ܡܦܪܡܘܝܐ إنه ألبان ممكن أثرة، big time، big time ألبان، yeah. لأنه ܗܘܢ ܐܢܫ̈ܐ بعدين ܐܟܐ ܐܟܠܢ ܝܠܗ ܟܠܗ حقن، GMOs، ܦܐ ܐܢܝ ܟܠܗ ܟܡ أثري ܐܠܢ ܐܚܢܝ. طبعا. ܦܐ ܝܥܢܝ ܐܝܬܢ عدة أسباب. ܨܦܝܝ، ܡܘܕܝ ܝܢܐ نصائح ܕܝܟ ܩܕ ܐܢܫܐ مثلا، ܐܡܪܚ ܐܢ ܕܝܢܐ ܕܠܝܬ ܠܗܘܢ ܥܕܢܐ ܐܬܐ ܬܓܒܪܐ ܠܗ ܦܬܗ، ܐܬܐ ܙܪܝ ܠܗ ܪܝܬܐ، ܡܘ ܡܨܝܐ ܥܒܕܐ ܝܥܢܝ ܒܪܬܐ ܐܢ ܗܘܐ ܐܘܪܙܐ، ܡܘܕܝ ܝܠܗ ܡܨܝܐ ܕܐܟܝ ܬܓܒܪܐ ܦܬܗ؟ تنظيف يومي، يوميا ܡܚܠܬܐ ܦܬܟ ܡܚܘܫܟܐ ܒܠܝܠܐ، ܕܪܝܬ مرطب ܡܚܘܫܟܐ ܒܠܝܠܐ، ܐܝܬܢ ܕܝܬ صباحي ܘܐܝܬܢ مسائي، ويوميا واقي شمس. ܝܥܢܝ ܐܢ ܬܠܬܐ ܒܣ، ܠܐ، ܐܝܬܢ مش كبيرة، على واحد، مش كبيرة. ܒܣ ܐܢ ܐܡܪܚ ܒܥܒܕܚ ܒܐܢ ܬܠܬܐ. تنظيف يومي، ܐܝܬܢ معقم ܗܡܝܢܐ طبعا، ܝܥܢܝ كبيرة ܐܢܐ ܟܢܨܚܢ ܒܝܗ، ܬܐ ܥܒܕܬ حب الشباب، ܬܐ بكتيريا، ܕܩܛܠܝ ܠܗ بكتيريا. ܝܥܢܝ غسول، غسول، مرطب، واقي. ܐܢ ܬܠܬܐ ܟܠ ܝܘܡ، ܒܣ، مو أكثر. ܪܝܬܐ، ܐܝܬܢ كريمات مثلا ܩܐ ܕܐܢܝ ܕܝܢܐ ܥܡܪܗ، ܐܡܪܚ بال20، يختلف عن اللي عمره فوق ال30. أكيد، أكيد. ܡܘܕܝ ܝܠܗ فرق ܒܝܢ، ܝܥܢܝ ܩܕ ܐܢܫܐ، ܝܥܢܝ مثلا ܐܝܓܗ ܕܝܙܠ ܠܣܬܘܪ ܒܥܐ ܙܒܢ كريم، ܡܘ ܐܡܪܐ، ܐܢܐ ܒܥܝܢ كريم ܩܐ بشرة فوق ال40، فوق ال30، ܡܘ ܐܡܪܐ؟ ܚܕܐ ܝܠܗ ܥܡܪܗ 20 سنة، بين 20 25 مثلا، ܠܝܬ تصبغات، ܠܝܬ تجاعيد، ܠܝܬ dull skin، جلد ܡܝܬܐ، ܦܐ ܠܐ ܓܒܐ ܟܠܗ ܐܢ collagen، retinols ܘserums ܘvitamin C. ܠܐ، ܗܝ مثلا hyaluronic serum، مرطب، واقي، she's good. ܝܥܢܝ ܝܘܬ okay، خلاص. مثلا ܒܐܡܪܝ ܠܝ ܪܝܬܐ ܟܒܢ ܕܥܒܕܢ microneedling، ܟܒܢ ܕܥܒܕܢ peel. ܠܐ، you don't need it. ܦܬܟ ܚܠܘܬܐ ܝܠܗ، ܠܐ، you're too young for this. ܒܣ مثلا فوق ال40، فوق ال50، ܠܐ، ܟܒܬ collagen، ܟܒܬ retinols، ܟܒܬ vitamin C، كبيرة ܡܢܕܝܢ̈ܐ. على حسب البشرة ܘالcondition. ܪܒܐ عمليات أخرى، ܝܥܢܝ إنه طبعا. ܠܐ ܝܠܗ ܣܢܝܩܬܐ ܐܠܗ، ܟܡܪܢ ܬܐ زباين ܕܝܝ، start young، protect your skin، ܕܪܝ ܒܠܐ ܠܦܬܟ، ܕܐܝܡܢ ܐܬܝ ܙܥܘܪܬܐ، ܠܐ ܒܣܦܪܬ ܦܝܫ ܠܟ ܪܒܬܐ 30 ܘ40، ܐܘ ܕܘܝܢ ܘܕܪܝܬܐ، ܐܘ ܒܕܝ ܠܗ ܚܛܒܐ ܝܘܢܐ. ܦܐ ܝܥܢܝ انقذي ما يمكن إنقاذه من البداية. ܨܦܝܝ، ܐܢܐ ܕܝܗܘܐ ܡܝܕܐ ܐܡܪܚ filler ܝܢ botox، ܝܥܢܝ ܐܢܐ عمليات مثلا التقشير، ܐܢܐ هل تختلف الإجراءات منه عن ܐܢ ܕܠܐ ܝܢܐ ܥܒܝܕܐ؟ ܝܢ هي نفس الشيء عادي؟ ܠܐ، مثلا ܐܕܝܠܗ ܥܒܝܕܬܐ بوتوكس وfillers قبل، ܝܥܢܝ لازم ܟܡ ܒܩܪܢ ܐܝܬ زباين ܕܝܕܝ. ܥܒܝܕܬܐ ܝܘܬ بوتوكس وfillers مثلا ܫܒܬܐ ܕܦܬ ܠܗ، لأنه ܟܐ ܒܬܚ ܫܒܬܐ ܐܝܬ ܬܪܝ ܫܒܬ̈ܐ ܠܐ ܒܝ ܐܢܐ ܕܐܬܝܢ ܕܥܒܕܢ. لازم ܝܥܢܝ sets، بعدين ܐܢܐ ܐܝܒܝ ܥܒܕܢ. فܐܝܬܢ نرسات ܝܥܢܝ ܐܟܐ ܟܕܢܝ ܦܪܚܚ ܡܢܝܗܝ، ܟܕܝ مثلا ܕܬܚ تنظيف بشرة لازم قبل بأسبوعين. ܐܢ ܕܬܚ ܐܢ ܕܝܘܬ ܒܥܒܕܐ peel ܟܐ ܒܬܚ أسبوعين. فدائما ܐܢܐ ܐܝܬܢ أسئلة ܟܡ ܒܩܪܢ ܐܝܬ زباين ܕܝܕܝ، حامل ܝܘܬ، ܝܘܬ ܡܝܬ ܘܬ ܟܫܩܠܬ مثلا ܐܝܬܚ prescription ܕܪܡܢܐ ܡܢ دكتور ܕܪܝܬ ܠܦܬܚ، لأنه حتى ܐܢܐ ܕܝܕܢ ܡܐ ܕܪܝܢ إنه ܡܘ. بالنسبة ܠܕܐܢܝ ܕܐܝܬܠܗܘܢ داء الصدفية ܐܡܪܚ، ܡܘ، ܝܥܢܝ ܐܝܬܠܗܘܢ غير ܡܨܝܬ ܦܠܚܬ ܡܢܗ ܝܢ ܠܐ؟ ܝܥܢܝ ܐܢܐ ܐܝܒܝ عادي، ܐܝܒܝ ܥܒܕܝ تنظيف بشرة، ܐܝܒܝ ܥܒܕܝ microdermabrasion. ܐܝܬ ܗܘܐ ܠܝ ܚܕܐ زبونة ܗܡܝܢܐ ܗܘܐ هندية، ܐܝܬ ܗܘܐ ܠܗ ܗܡܝܢܐ، ܝܥܢܝ بقع ܚܘܪܬܐ. ܒܩܝܪܐ طبعا دكتورتܗ ܘܟܡ ܥܒܕܚ ܗܘܐ ܠܗ ܘܡܒܨܚܬܐ ܡܢ، ܝܥܢܝ، نتيجة. ܝܥܢܝ ܗܡ ممكن ܐܝܬܠܗ تأثير، ܝܥܢܝ يقلل ܡܢ ܕܐܢܝ ܕܝܗ. ܨܦܝܝ، ܪܝܬܐ، ܟܡܐ ܕܒܚܫܒܐ تأثير السوشيال ميديا ܝܠܗ ܩܐ انتشار ܚܒܝܪ ܕܐܢܝ ܡܢܕܝܢ̈ܐ؟ كبير، ܪܒܐ. وتعتمدين ܐܢܬܝ ܐܠܗ، ܝܥܢܝ ܚܙܬ ܐܠܗ؟ ܠܐ، ܐܢܐ بصراحة اعتمادي ܝܠܗ word of mouth. ܐܢܫܐ ܟܐ ܐܡܪܬ، ܝܥܢܝ، ܐܝܟ ܕܐܚܢܢ. ܐܢܐ، ܐܝ، السوشيال ميديا ܟܐ مساعدة كبيرة طبعا، ܝܥܢܝ، ܝܠܗ ܪܒܬܐ ܕܐܗܐ ܒܕ ܝܘܡ، ܝܥܢܝ، ܒܕ ܝܘܡܢ. فإنستغرام، فيسبوك، سناب، ܒܣ أكثر ܡܢܕܝ ܐܢܐ ܐܟܐ ܝܠܗ word of mouth. ܡܐ ܟܐ ܐܡܪܢ مثلا، ܡܢܝ ܟܡ ܐܡܪܚ ܐܠܝ ܕܐܟܝ ܫܡܥ ܠܟܝ ܓܘܝ، عن طريق فلانة، عن طريق فلانة. معارف، ܚܕ ܐܚܪܢܐ. ܒܣ ܗܡ سوشيال ميديا ܟܐ مساعدة. طبعا، أكيد. ضروري ܠܗ. لأنه ܟܐ ܡܚܙܚ ܫܘܠܢ. ܟܐ ܡܢܚܬܚ مثلا ܗܘ ܕܟܐ ܣܡܚ ܠܢ طبعا صور ܫܘܠܢ. ܟܐ ܡܢܚܬܚ ܠܗ سوشيال ميديا، فܐܢܫܐ ܚܙܐ ܘܟܐ ܐܬܐ. ܝܬܐ ܣܘܕܘ ܠܫܘܠܐ. ܨܦܝܝ، ܪܝܬܐ، ܐܝܓܗ ܕܒܥܝܐ ܬܥܬܝܢ ܒܫܪܐ ܕܝܗ، ܡܢܝ، ܐܝܟܐ ܝܐܙܐ؟ ܝܬ ܚܒܪܬܝ. مثلا، ܟܣ ܚܒܪܬܐ. ܝܬ ܚܒܪܬܝ. ܣܒܒ، زين، ܐܝܓܗ ܕܐܢܬܝ روتين ܐܬܝܢܐ اليومي ܒܬ ܒܫܪܐ ܕܝܟܝ، ܡܘ ܕܐܟܝ ܡܨܝܬ؟ ܐܢܐ ܟܡ ܚܠܢ ܦܬܝ، ܟܡ ܥܩܡܢ، ܟܕܪܝܢ ܐܝܬܝ hyaluronic، ܐܝܬܝ collagen، ܐܝܬܝ طبعا ܡܚܫܟܐ شكل ܘܒܠܝܠܐ شكل. فܟܡ ܚܘܠܢ إنه دائما بين، ܝܥܢܝ، كل شهرين ܫܕ ܐܡܪܚ مرة تنظيف. ܐܢܐ ܒܓܢܝ بصراحة ܠܐ ܒܝ. ܝܥܢܝ، ܡܓܪܒܬ إنه ܕܥܒܕܢ ܬܐ ܓܢܝ، ܒܣ ܠܐ ܟܡ ܡܣܝܛܪܢ. ܐܝܘܐ، ܚܕ ܟܘܕ ܕܐܢܝ ܕܝ ܥܒܕܝ ܒܓܢܗ ܓܘ ܒܝܬܐ. خبيرة تجميل ܠܐ ܡܨܐ ܥܒܕܐ ܒܓܢܗ. ܠܐ، ܠܐ. Never. لأن ܐܢܐ ܗܡܝܢܐ ܟܡ ܫܛܚܢ، ܫܩܠܢ وقت ܕܝ، ܐܢܫܐ ܕܡܕܠܠ ܠܝ، you know؟ فܠܐ، ܡܘ، ܟܐ ܐܡܪܝ ܗܘ مثل، دلع نفسك أنت، النجار، شلون؟ باب النجار. باب النجار مخلع. هو أنا يقولوا لي، ܟܐ ܐܡܪܝ ܠܝ ܙܪܝܬܐ ܐܬܝ ܡܐ ܟܐ ܥܒܕ ܠܟܝ؟ ܟܐ ܐܡܪܢ ܠܗ باب النجار مخلع. ܒܣ الحمد لله والشكر، ܐܝܬܝ ܚܒܪܬܝ ܐܝܘ ܟܐ ܥܒܕܐ ܠܝ، ܐܢ ܕܝܠܗ إزالة شعر، ܐܢ ܕܝܠܗ تنظيف، ܟܐ ܥܒܕܚ ܚܕܬܐ ܐܚܪܬܐ، أكيد. أكيد، أكيد. ܒܣ ܟܡ ܚܘܠܢ ܐܢܐ ܒܘܫ كبيرة ܐܢܐ ܕܡ مستعملن منتجاتي. ܝܥܢܝ إنه ܡܘ ܟܡ ܟܣܠܢ ܐܘܢ ܫܝܬܐ ܟܡ ܕܡܚܢ ܠܐ ܝܘܗܣ، ܠܐ. ܟܠ 5 دقايق ܝܠܗ ܫܝ فوق ܫܝ ܘܪܚܝܢ ܣܕܡܘܚ. بالنسبة لتدليك المساج البشرة، ܐܝܬ ܚܕܟܡܐ ܐܬܐ، أوكي، خطوات ܕܝܢܐ ܘܐܢܝ ܡܢܕܝܢ̈ܐ، ܐܝܢܐ ܒܠܟܐ ܥܒܕܝ ܠܗܘܢ ܚܝܠܢܬܐ، ܝܥܢܝ، ܦܬܐ، ܝܥܢܝ، stretching ܩܐ ܦܬܐ، ܡܘ ܕܐܟܝ ܝܠܗ، ܡܘܕܝ ܝܠܗ الطريقة الأمثل، ܝܥܢܝ، ܩܐ ܕܗܘ ܡܢܕܝ؟ ܠܐ، ܝܥܢܝ، ܝܠܗ حسب، لأنه ܐܝܬܢ خطوات lymphatic، ܐܝܬܢ. ܝܠܗ lymphatic drainage ܩܪܐ ܝܠܗ. ܒܣ أكيد ܡܢ ܡܕܠܟܬܐ، ܝܥܢܝ، ܐܝܬܢ عضلات، you know، ܦܬܐ ܐܝܬ ܒܗ عضلات. فܕܐܟܝ ܕܐܙܠܚ الجيم، ܟܡ ܬܥܠܬ رياضة ܟܒܥܬ عضلات، نفس الشي ܦܬܐ. فܐܝܟܐ ܕܡܕܠܟܬܐ، ܕܐܟܝ ܕܡܕܠܟܬܐ، ܝܥܢܝ ܟܠܗ حركة، حركة. ܐܝ، نفس الشي، نفس الرياضة للجسم هي ܬܐ ܦܬܐ، ܝܥܢܝ، نفس الشي. ܣܒܒ ܐܢܐ خطوات ܐܢ ܗܘܐ غلطة، بالتالي، ܝܥܢܝ، نتيجة ܠܐ ܨܦܝܝ، ܝܥܢܝ. أكيد، ܐܝ، ܐܝ. ܪܝܬܐ، ܐܝܬܢ ماسك ܝܡܬܐ ܠܗ ܒܠܝܠܐ، ܚܫܒܢ؟ ܐܝܬܢ ܕܒܠܝܠܐ، ܐܝܬܢ ܕܡܚܫܟܐ، على حسب البشرة. ܐܝܬܢ ܚܕܟܡܐ ܝܥܢܝ ܐܡܪܐ ܝܡܬܐ ܠܗ ܘܕܡܟܝ ܒܝܗ، ܝܥܢܝ، ܐܡܪܐ ܒܘܫ ܥܒܕܐ ܦܝܕܐ ܩܐ ܦܬܐ. ܝܥܢܝ خفيف. ما تشجعين؟ ܠܐ. ܠܐ، بصراحة، ܠܐ، ما أشجع. لأنه ܗܡ ܐܢܐ مثلا ܒܠܝܠܐ ܕܪܝ ܠܟܝ ماسك ܕܡܚ ܠܟܝ، ܦܚܬܐ ܕܣܬܒܝܬܐ ܠܐ ܡܒܕܠܬ، ܫܒܩܝ ܠܗ. ܐܢܐ دائما زبايني ܒܬܪ تنظيف بشرة ܟܐܡܪܢ تليفون ܠܐ ܓܕܪܬ ܠܦܬܟܝ، ܠܝܬܢ رياضة، ܙܠܚ ܠܒܝܬܐ ܡܒܕܠܬ ܦܬܐ ܕܣܬܒܝܬܐ. ܬܡܠ ܟܡ ܒܕܠܢܐ، ܒܣ ܕܡܚܠܚ ܐܠܗ بكتيريا ܬܡܠ ܗܘܐ ܠܗ ܓܘܗ. ܐܕܝܘܡ ܦܬܟܝ ܝܠܗ نظيفة، مسامات ܝܠܗ نظيفة، ܙܠܚ ܡܒܕܠܬ ܠܗ. صح؟ صحيح. فيعني ܐܝܬܢ خطوات، ܓܪܓ ܐܢܫܐ ܥܒܕ ܠܗܘܢ. ܝܥܢܝ ܐܝܬܢ ܚܕܟܡܐ مثلا ܒܠܝܠܐ ܠܐ ܥܒܕܝ ܠܗ خطوات، toner ܘܐܢܝ ܟܠ ܡܢܕܝܢ̈ܐ ܬܓܒܪܐ ܠܗ ܦܬܗ. فܒܩܝܡܐ ܩܝܕܢ ܕܐܡܪܐ ܐܢܐ ܐܚܪܢܐ ܠܐ ܡܚܝܢ صابون، ܡܠܐ ܦܬܝ، ܝܥܢܝ ܐܘܟܝ. فܗܘ ܡܢܕܝ ܓܠܛܐ ܝܠܗ، لأن ܐܢܐ أصلا ܝܗܒܝ ܠܗ ترسبات، لأنه ܝܥܢܝ. ܒܠܝܠܐ بشرة ܟܢܦܠܝ، خلايا ميتة ܟܢܦܠܝ، ܟܡܝܬܝ، you know، ܟܘܕ ܝܘܚ ܕܡܝܚܐ. فضروري ܝܠܗ. لازم، ܐܝ. ܒܣ مثلا ܐܢܐ أعتقد ܒܠܝܠܐ إنه ܠܐ شرط ܥܒܕܬ toner. ܝܥܢܝ لأنه منتجات ܒܠܝܠܐ ܟܡܚܬܠܦܝ ܕܝ ܕܡܚܫܟܐ. فܒܠܝܠܐ you don't have to، ܝܥܢܝ ܠܐ شرط ܥܒܕܬ toner. ܒܣ ܡܚܠܠ ܘܕܪܝ مرطب ܕܠܝܠ أو قبل مرطب أكيد، hyaluronic serum مثلا، سيرامات ܕܐܝܬܚ ܘܕܡܘܚ. ܪܝܬܐ، ܐܝܬܢ ܐܢܐ ܗܕܝܐ ܐܡܪ ܗܘܐ ܠܟܝ، ܫܘܪܝܐ ܬܦܩܬܢ، ܐܡܪܚ ܝܬܝ ܐܢܐ عرايس ܘܐܝܐ، فهل أنه ܝܥܢܝ ܕܐܝܬܠܗܘܢ مثلا ܚܠܘܠܐ ܘعروسة، ܓܪܓ ܒܥܕܢܗ ܐܬܝ ܥܒܕܐ عناية بشرة ܕܝܗ، ܝܥܢܝ ܐܝܬ ܚܕ ܐܢܫ̈ܐ، ܝܥܢܝ ܫܘܪܝܐ ܩܡ ܥܕܢܐ. ܐܝ، ܐܝܬܢ أكيد، كبيرة عرايس، ܝܥܢܝ ܥܕܢܐ ܚܙܐ ܠܟܝ ܦܠܚܢ ܒصالون، فأبو المكياج، ܕܕܪܐ ܠܗ مكياج، ܟܢܨܚ ܠܗ مثلا. بشرتܟܝ ܟܒܝܠܐ، ܟܢܨܚܢ ܚܙܝܬ، ܝܥܢܝ خبيرة تنظيف بشرة. فܟܐܡܪܝ ܠܗ ܝܥܢܝ ܐܠܝ، فܟܡܚܒܪܝ ܠܝ ܪܝܬܐ ܘܠܐ ܝܥܢܝ ܓܘܪܬܝ ܘܠܐ بعد 4 أشهر، بعد 6 أشهر. ܚܙܐ ܠܗ ܦܬܝ ܡܐ ܟܥܝܙ ܠܗ ܒܐ، ܡܐ ܟܒܝܠܐ، ܡܐ ܥܒܕܚ. فܟܒܠܫܚ ܝܥܢܝ قبل 4 أشهر، 6 أشهر. ܚܕܟܡܐ ܩܒܠܐ ܒܫܬܐ مثلا ܚܛܝܐ ܕܐܝܬܠܗ acne. فܟܢܨܚܢ أكيد ܡܐ ܐܟܠܐ، ܡܐ ܫܬܝܐ، مثلا منتجات ܡܐ مستعملة. وهكذا، وبالعرس، ما شاء الله، ܝܥܢܝ بشرة فرق. ܐܘܟܝ. ܒܣ ܝܥܢܝ نصيحة ܕܝܚ ܓܪܓ ܫܪܝ ܩܡ ܥܕܢܐ، ܠܐ ܝܠܗ ܒܣ ܚܕ جلسة، ܝܥܢܝ ܠܐ ܝܠܗ، ܠܐ ܝܠܗ ܚܕܐ ܓܗܐ، ܠܐ. ܘܐܝܬ ܐܬܝܐ، ܐܝܬ ܚܕܐ ܓܗܐ، ܝܥܢܝ ܡܘ ܥܒܕܬ ܠܗ مضاعف care ܩܐܠܗ، ܝܥܢܝ ܘܚܛܚ. ܥܒܕܬ ܠܗ ܚܕܐ ܓܗܐ، بصراحة ܝܥܢܝ، ܐܘ نفس الشي ܝܠܗ، ܐܢܐ ܥܒܕ ܟܐܬܐ ܓܒܝ على حسب ܕبشرتܟܝ، ܡܐ ܟܥܝܙ ܠܗ ܒܐ ܒܥܒܕܢܚ. ܘܒܢܨܚܢܚ ܡܢܕܝ ܕܝܠܗ ܛܒܐ ܕܝܚ مثلا. ܒܣ ܫܕ ܐܡܪܚ ܠܝܬܢ وقت، وقت قصير، ܐܝ، أكيد. ܝܥܢܝ طبعا. ܕܠܠܚ ܠܗ ܒܫܟܒܪ. زبون، فأخذ هو قال أتخ أمره، يلا عرس ܕܘܠܝܬ ܠܗ. أكيد. ܪܝܬܐ، ܡܘܕܝ ܝܠܗ الفرق بين البشرة الأوروبيين أو أمريكايا ܐܡܪܚ وبين البشرة الشرقية يعني؟ ܐܚܢܝ شرقيين ܐܝܬܠܢ pigment، صبغة، ܒܘܫ ܡܢ، ܝܥܢܝ أمريكان ولا Europeans، ܒܘܫ ܐܢܝ ܒܘܫ ܚܘܪܐ ܝܠܗ. فܐܢܝ ܒܘܫ ܩܝܕܝ ܒܫܡܫܐ ܚܙܝܬ ܟܣܡܩܝ، ܩܝܕܝ رأسا. ܐܚܢܝ ܠܐ، ܟܫܩܠܚ رأسا لون. فبشرتني ܝܠܗ ܚܫܐ ܒܘܫ، ܝܥܢܝ ܒܘܫ ثخين ܫܕ ܐܡܪܚ، ܒܘܫ ܩܘܝܬܐ ܡܢ ܩܡܘ؟ ܩܡܘ أحسن، أحسن، أحسن. ܩܡܘ ܠܐ ܘܠܐ ܐܢܝ ܦܠܛܝ ܫܡܫܐ ܟܘܕܝ ܠܐ ܗܘܝ؟ ܠܐ، بالعكس، ܐܢܝ ܒܘܫ ܩܝܕܝ. ܐܝ ܩܝܕܝ، ܒܣ ܠܐ ܗܘܝ، ܝܥܢܝ، بقع ܘܗܕܟܐ. ܐܝ ܚܠܝ. ܐܝ ܚܠܝ. Again، ܒܪܓܥܘܟ ܐܝ ܚܠܐ. ܐܝ ܚܠܐ ܝܠܗ تغذية، ܝܠܗ ܚܕ ܡܢܕܝ ضروري جدا. فܐܢܝ ܐܝ ܚܠܝ بالنسبة ܕܐܚܢܢ، ܐܚܢܝ عرب، ܟܐܟܠܚ دهين كبيرة، ܐܢܝ ܚܛܝܐ ܟܠܗ مسلوق، خضرة، ܝܥܢܝ صحيح. مختلف. طبعا. ܚܠܛܐ ܝܠܗ تغذية، again، تغذية، تغذية. ܐܚܢܝ ܟܠܗ دهون وسخة، ܠܐ ܐܟܠܚ ܠܐ ܚܠܛܐ، ܝܥܢܝ، أوكي، تمام. صح، ܐܝ، فالتغذية، ܝܥܢܝ، ܚܙܝ حتى بلاد مثلا الآسيويين، بشرتهم تخبل. ܩܝ لأنه كلها سمك وفواكه، vegetables. فطبعا تاكلين healthy، بشرتك healthy. ܨܦܝܝ، ܐܝܬܢ دائما ܝܘܚ ܗܡܙܘܡܐ ܒܣ ܕܦܬܐ، ܓܪܓ ܗܘܝܐ healthy، ܓܪܓ ܗܘܝܐ ܗܕܟܐ. ܚܙܚ ܡܫܝܚ ܠܗ ܩܕܠܐ، ܪܝܬܐ، ܐܘ ܡܢܕܝ ܠܐ ܩܡ ܒܩܪܢܚ ܒܣ. ܓܪܓ ܐܘ، ܝܥܢܝ، اهتمام ܕܝܘܚ ܠܗ ܩܐ ܦܬܐ ܝܠܗ ܗܪ نفسه ܓܪܓ ܩܐ أكيد، ܝܥܢܝ، ܡܢ ܥܒܕܠܟ ܡܚܬ. ܡܚܬ ܥܒܕܠܟ، ܒܣ ܐܝܢܐ نفس الكريمات، كريمات خاصة ܝܠܗ ܗܝ نفس. ܐܝ، ܠܐ، ܐܟܘ. ܣܒܒ ܐܝܬܢ ܚܕܟܡܐ ܝܐܡܪܝ ܩܐ، ܝܥܢܝ، neck ܘface ܝܠܗ. ܐܝܬܢ neck and décolleté، منطقة neck and décolleté. ܟܐ ܒܘܫ خاصة ܒܘܫ ثخين، لأن منطقة ܒܘܫ ثخين ܝܠܗ. ܒܣ إنه ضروري، ܡܢ ܕܪܝܬ ܠܦܬܟ ܡܚܬ ܠܗ ܠܦܩܪܬܟ. أكيد، ܝܥܢܝ. ܦܬܐ ܟܒܬ ܡܣܩܬ ܬܥܠܝܠ، لأنه ܝܘܢ ܟܒܬ lift، you know، ܘܬܐ ܦܩܪܬܐ ܡܢܚܬ ܠܗ ܬܚܬܝܠ. فأكيد لازم. نصائح ܕܝܟ ܩܐ ܕܐܢܝ ܕܥܒܕܝ filler ܘܐܝܐ. ܝܥܢܝ، ܐܢܬ ܒܚܙܝܐ ܝܘܬ ܪܒܐ إنه ܗܘܝܐ ܝܢܐ مشاكل ܦܬܘ، ܐܢܬ ܝܢܐ ܥܒܕܐ تحديد، ܐܝܐ، ܝܥܢܝ، ذقن ܘܗܕܟܐ. ܡܘܕܝ ܝܠܗ نصيحة ܕܝܟ ܩܐܠܗ؟ بالنسبة ܛܠܝ ܐܢܐ رأيي بصراحة، ܝܥܢܝ، ܐܢ ܕܝܘܬ ܙܥܘܪܬܐ بالعشرينات مرات ܟܫܡܢ، ܣܝ ܙܠܝ ܥܒܕܢ بوتوكس، ܣܝ ܙܠܝ ܥܒܕܢ، ܝܘܬ ܙܥܘܪܬܐ. ܩܝ ܒܚܪܒܐ ܡܢ ܕܐܗܐ بشرة. ܚܠ مجال، ܝܥܢܝ، بعد ܐܝܬܚ ܩܡܚ. ܕܪܝ منتجات، ܕܪܝ ܒܠܚ، ܠܐ ܝܠܗ غلط. ܐܝܬܢ ܚܕܟܡܐ ܟܒܝܠܝ، ܐܘ مثلا، ܥܒܕܬ ܫܝ ܕܐܡܪܚ deep lines، ܐܝܬ scarring. ܐܝ، ܟܡܣܥܕ إنه okay ܥܒܕܬ، ܒܣ ܐܢ ܠܐ ܝܘܬ بحاجة ܩܝܕ، ܝܥܢܝ، ܒܚܪܒܐ، حرام بصراحة. أنا رأيي، ܝܥܢܝ، if it's not broken, don't fix it. خلص. ماكو داعي. لأنه ܐܢܫ̈ܐ ܟܡܐ ܕܥܒܕ ܚܪܬܐ ܦܬܐ ܒܘܫ ܒܚܪܒܐ، ܝܥܢܝ، أكيد، أكيد. ܒܣ بوتوكس ܠܐ ܒܗ ܡܢܕܝ، بوتوكس مثلا ܚܕܟܡܐ ܟܐܡܪܐ ܠܟܝ ܓܚܟܢ ܐܢܐ lines ܟܡܒܝܢܝ. ܝܥܢܝ، عادي، إنه ܗܡ معتمد، ܚܕܟܡܐ ܟܥܓܒ ܠܗ، ܚܕܟܡܐ ܠܐ ܟܥܓܒ ܠܗ. ܦܝܫܠܗ ܐܬܝ ܓܒܚ، ܠܐ ܒܗ ܡܢܕܝ. ܒܣ كل واحد حر برأيه. Trendy، ܝܥܢܝ. ما بيها شي. ܒܣ ما، ܝܥܢܝ، ܠܐ مفضلا إنه بالعشرينات ܒܕܝܬ. ܝܘܬ ܙܥܘܪܬܐ بعد. That's too young. ܪܝܬܐ، ܐܝܓܗ ܕܗܘܝܬ خارج، ܐܡܪܚ ܥܕܢܬ̈ܐ ܕܫܘܠܐ، ܡܘܕܝ ܝܢܐ هوايات ܐܚܪ̈ܢܐ، ܝܥܢܝ، ܕܝܟܝ؟ بصراحة ܒܝܬܐ ܡܢ ܓܘܪܝ ܘܝܠܝ، ܦܠܛܘܚ، shopping، ܟܡܒܫܠܐ ܚܝܘܐ بالأسبوع. ܝܥܢܝ ܨܦܝܝ ܝܘܬ ܓܘ ܒܫܠܬܐ ܙܐ، ܠܐ ܒܫܘܠܐ. ܠܐ، ܥܓܒܢܚ. ܒܢܘܢ̈ܟܝ ܙܥܘܪ̈ܐ ܝܢܐ؟ ܠܐ، ما شاء الله، ܐܝܬ ܠܝ ܒܪܬܐ 23 ܘܒܢܘܢ̈ܐ 16 ܘ18. اختصاصات ܡܘܕܝ ܝܢܐ ܒܩܪܝܐ، ܝܥܢܝ ܡܘ ܒܥܝܐ ܗܘܐ؟ ܐܢ ܙܥܘܪܐ، ܕܦܠܓܝܐ ܝܠܗ ܓܘ، ܡܐ ܩܪܝ ܠܗ، graphic design. ܘܒܪܬܐ ܝܠܗ ܒܦܠܚܐ ܓܘ، ܟܡܐ ܝܥܢܝ fashion design. ܘܐܕܙܘܪܐ بعد. ܠܐ، ܠܐ. ܠܐ، طبعا ܙܥܘܪ̈ܐ ܝܢܐ. ܐܢܐ ܢܛܪܘܢ ܘܒܛܠܒܚ ܩܠܟܝ ܘܩܠܗ ܟܠ ܡܢܬܝܬܐ. Thank you، ܓܢܟܝ ܒܣܝܡܬܐ. ܗܘܝܬ ܒܣܝܡܬܐ ܪܒܐ، ܫܩܠܢ ܐܕܝܘܡ ܪܒܐ ܡܢ ܥܕܢܟܝ. ܒܫܝܢܐ. ܐܝܢܐ معلومات ܫܩܝܠܐ ܠܢ ܡܢܟܝ، ܐܝܢܐ ܪܒܐ ܛܝܡܢ̈ܐ ܚܫܒܢ ܩܐ ܚܙܝܢ̈ܢ ܡܢ ܢܩܒ̈ܐ ܘܐܘܪ̈ܙܐ ܙܐ. ܒܣܝܡܬܐ ܪܒܐ ܪܝܬܐ. Thank you, thank you إيمان، ܓܢܟܝ ܒܣܝܡܬܐ. وإن شاء الله ܕܘܝܢ ܝܥܢܝ ܘܠܝ معلومات ܕمستفيدي ܡܢܝܗܝ. أكيد، أكيد. ܒܣܝܡܬܐ ܪܒܐ. ܡܛܝܠܢ ܚܙܝܢ̈ܢ ܚܘܬܡܐ ܕܚܠܩܬܢ ܐܕܝܘܡ ܝܘܡܐ، ܘܐܝܬ ܠܝ ܗܝܒܝ ܕܡܘܪܘܟܘܢ ܥܕܢܐ ܣܘܕܢܬܐ ܡܢܢ ܘܥܡ ܡܢܕܝܢ̈ܐ ܕܫܡܝܥ ܠܢ ܡܢ ܪܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܕܝܬܒ ܠܘܟܘܢ ܗܠ ܚܘܬܡܐ ܕܚܠܩܬܐ. ܦܘܫܘܢ ܒܫܝܢܐ.